ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܡܢܕܪܫ ܒܕܪܝܐ ܝܘܚ ܫܠܡܐ ܥܠ ܟܠ ܚܕ ܡܢܘܟܘܢ. ܐܢܐ ܡܢ ܡܕܝܢܬܐ ܕܟܪܣܢܕܪ، ܪܒܝ ܣܡܝܪ ܚܘܫܒܐ ܡܢ ܐܬܪܐ ܕܣܘܝܕܢ، ܘܗܡܘܢܐ ܝܘܚ ܟܠܘܟܘܢ ܝܬܘܢ ܨܦܝܝ، ܦܨܝܚܐ ܘܣܠܡܬ ܘܡܒܣܘܡܐ ܝܬܘܢ ܒܕܐܢܝ ܚܘܪܙܐ ܕܟܕ ܐܚܢܢ ܡܨܠܘܝܐ ܝܘܚ ܥܠ ܐܝܩܪܐ ܕܝܘܟܘܢ. ܐܕܝܘܡ ܐܪܚܐ ܕܐܝܩܪܐ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ ܝܠܗ ܡܝܩܪܐ ܪܘܒܪܬ ܟܠܝܬܐ، ܩܕ ܝܠܗ ܡܢ ܡܕܝܢܬܐ ܕܫܝܟܓܘ ܒܐܬܪܐ ܕܐܡܪܝܟܐ. ܐܕܝܐ ܫܒܩܢܘܟܘܢ ܥܡ ܪܒܝ ܣܡܝܪ، ܘܡܢ ܒܬܪ ܗܕܐ ܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ. ܒܣܝܡܬܐ ܪܒܐ ܡܝܩܪܬܐ ܓܢܐ. ܐܦ ܐܢܐ ܡܢ ܓܒܐ ܕܓܢܝ ܒܕܪܝܐ ܝܘܢ ܫܠܡܐ ܠܟܠܝܗܝ ܒܢܝ̈ ܐܘܡܬܝ ܚܒܝܒ̈ܐ، ܐܝܟܐ ܕܒܥܡܪܐ ܝܢܐ ܓܘ ܕܐܝܐ ܡܬܥܡܪܢܝܬܐ. ܘܦܪܝܫܐܝܬ ܫܠܡܐ ܩܐ ܣܢܝܓܪܐ ܐܬܘܪܝܐ ܝܩܝܪܐ ܪܘܒܪܬ ܒܝܬ ܩܠܝܬܐ، ܝܢ ܪܘܒܪܬ ܩܠܝܬܐ ܒܚܠܛܐ، ܕܐܕܝܘܡ ܝܠܗ ܐܪܚܐ ܟܣܠܢ، ܐܪܚܐ ܕܕܦܐ ܕܗܓܝܢܐ ܐܬܘܪܝܐ. ܡܝܩܪܐ ܪܘܒܪܬ، ܐܝܩܪܐ ܓܘܪܐ ܝܠܗ ܬܦܩܐ ܒܝܘܟܘܢ، ܘܐܝܟ ܗܡܫܐ ܐܝܬܠܢ ܐܝܩܪܐ ܐܚܢܝ ܬܦܩܬܐ ܒܐܬܘܪ̈ܝܐ ܒܢܝ̈ ܐܘܡܬܢ ܐܝܟܐ ܕܗܘܝ. ܥܝܕܐܝܬ ܐܚܢܢ ܗܡܫܐ ܟܐ ܡܫܪܚ ܠܗ ܚܘܪܙܢ ܒܡܕܥܢܘܬܐ ܒܘܬ ܓܢܐ، ܘܗܕܝܐ ܒܛܠܒܢ ܡܢ ܡܝܩܪܘܬܘܟܘܢ ܕܥܒܕܬܘܢ ܠܢ ܚܕܐ ܡܕܥܢܘܬܐ ܩܕܝܡܬܐ ܒܘܬ ܓܢܘܟܘܢ، ܡܢܝ ܝܠܗ ܣܢܝܓܪܐ ܪܘܒܪܬ ܕܩܠܝܬܐ، ܡܐܝܟܐ ܝܠܗ ܫܪܫܘܟܘܢ، ܘܕܐܟܝ ܗܘܐ ܠܗ ܘܨܦܐ ܠܘܟܘܢ ܘܕܐܕܝܘܡ ܝܬܘܢ ܓܘ ܡܕܝܢܬܐ ܕܫܝܟܓܘ. ܦܩܕܘܢ. ܒܣܝܡܐ ܪܒܐ ܡܝܩܪܐ ܣܡܝܪ، ܘܫܠܡܐ ܠܘܟ ܘܫܠܡܐ ܠܟܝ ܡܝܩܪܬܐ ܓܢܐ. ܗܘܝܬܘܢ ܒܣܝܡ̈ܐ ܬܪܘܢܬܘܟܘܢ ܕܐܗܐ ܐܝܩܪܐ. ܟܪܝܘܬܐ، ܡܨܚ ܐܡܪܚ ܩܕ ܐܢܐ ܒܪܝܐ ܝܘܢ ܓܘ ܡܕܝܢܬܐ ܕܟܪܟܘܟ، ܓܪܒܝܐ ܕܐܬܪܐ ܕܥܝܪܩ، ܐܬܪܐ ܕܐܬܘܪ ܕܝܠܗ، ܫܢܬܐ ܕ62. ܩܪܝܐ ܝܘܢ ܓܘ ܡܕܝܢܬܐ ܕܟܪܟܘܟ ܘܓܘ ܡܕܝܢܬܐ ܕܒܓܕܕ، ܘܦܠܝܛܐ ܝܘܢ ܐܝܡܢ ܕܝܘܢ ܗܘܐ 11 ܫܢ̈ܐ ܡܢ family ܕܝܝ، ܡܢ ܡܢܚܐ ܕܒܒܝ ܘܝܡܝ ܘܐܚܘܢܘ̈ܬܝ ܘܚܬܝ. ܐܬܝܐ ܝܘܚ ܥܠ ܡܕܝܢܬܐ ܕܫܝܟܓܘ ܫܢܬܐ ܕ73، ܘܡܢ ܫܢܬܐ ܕ73 ܒܚܝܐ ܝܘܚ ܓܘ ܫܝܟܓܘ ܗܠ ܗܕܝܐ. ܓܒܝܪܐ ܝܘܢ، ܐܝܬ ܠܝ ܬܪܝ ܝܠ̈ܐ، ܐܫܘܪܒܢܝܦܠ ܘܫܪܘܟܢ، ܘܩܪܝܐ ܝܘܢ ܦܘܠܝܛܝܩܝ، ܝܢ politics، ܘܩܪܝܐ ܝܘܢ law، ܣܢܓܪܘܬܐ، ܘܦܠܝܚܐ ܝܘܢ ܡܐܟ ܣܢܓܪܐ ܩܐ 20 ܫܢ̈ܐ، ܘܐܕܝܐ ܦܠܚܐ ܝܘܢ ܐܝܟ ܚܕ ܡܠܦܢܐ ܕܬܫܥܝܬܐ، ܘܒܚܝܐ ܝܘܢ ܓܘ ܡܕܝܢܬܐ ܕܫܝܟܓܘ، ܘܪܒܐ ܒܚܕܝܐ ܝܘܢ ܩܕ ܫܪܘܟܐ ܝܘܢ ܡܢܘܟܘܢ ܓܘ ܕܐܗܐ ܚܘܪܙܐ. ܒܣܝܡܐ ܪܒܐ ܡܝܩܪܐ ܪܘܒܪܬ. ܡܝܩܪܐ ܪܘܒܪܬ، ܚܕܟܐ ܕܥܪܚ ܠܒܬܪܐ، ܡܕܥܝܬܘܢ ܚܕܟܐ ܒܘܫ ܙܘܕܐ ܚܕܐ ܡܘܕܥܢܘܬܐ ܩܕܝܡܬܐ ܒܘܬ ܒܝܬܘܝܬܐ ܕܝܘܟܘܢ، ܣܒܒ ܪܒܐ ܟܪܝܐܝܬ ܟܠܗ ܐܡܝܪܐ ܠܘܟܘܢ، ܐܝܢܐ ܩܐ ܫܡܥܢ̈ܢ ܝܩܝܪ̈ܐ، ܩܕ ܒܠܟܐ ܕܚܕ ܣܗܡܐ ܡܢܝܗܝ ܠܐ ܝܢܐ ܒܝܕܥܝܐ ܩܬܘܟܘܢ، ܚܕ ܣܗܡܐ ܒܝܕܥܝܘܟܘܢ ܝܢܐ، ܡܕܥܚ ܒܘܫ ܙܘܕܐ ܒܣܒܒ ܬܫܥܝܬܐ ܕܝܘܟܘܢ ܝܠܗ ܪܒܐ ܫܦܝܪܬܐ ܕܒܝܬܘܝܬܐ ܕܝܘܟܘܢ. ܐܝܢܐ ܩܐ ܕܐܗܐ ܡܢܕܝ ܒܬ ܥܒܕܚ ܚܕ ܚܘܪܙܐ ܕܝܠܢܝܐ، ܐܝܢܐ ܐܕܝܐ ܚܕܐ ܡܘܕܥܢܘܬܐ ܩܕܝܡܬܐ، ܦܩܕܘܢ. ܪܒܐ ܒܚܕܝܢ، ܕܘܙܘܬܐ ܒܣܝܡܬܐ ܪܒܐ. ܐܢܐ ܗܘܝܐ ܝܘܢ ܒܪܘܢܐ ܕܡܢܚܐ ܘܝܠܝܡ ܩܠܝܬܐ، ܕܝܠܗ ܒܪܘܢܐ ܕܒܢܝܡܝܢ ܒܩܠܝܬܐ، ܕܝܠܗ ܡܢ family ܕܒܩܠܝܬܐ ܕܡܪܝ ܒܝܫܘܥ. ܡܬܐ ܕܡܪܝ ܒܝܫܘܥ ܕܝܗܘܐ ܢܦܝܠܬܐ ܒܝܠ ܦܢܝܬܐ ܕܐܘܪܡܝ ܘܦܢܝܬܐ ܕܗܟܪܝ. ܐܢܝ ܡܚܒܢ ܐܡܪܢ ܫܩܝܠܬܐ ܝܠܗ ܨܦܝܘܬܐ ܡܢ ܬܪܘܢܬܝ ܓܒܢ̈ܐ، ܡܢ ܓܒܐ ܕܗܟܪܝ ܘܡܢ ܓܒܐ ܕܐܘܪܡܝ. ܝܠܗ ܚܕ ܡܢ ܚܡܫܐ ܟܠܦܬ̈ܐ ܒܩܠܝܬܐ، ܐܝܢܐ ܚܕ ܡܢ ܚܡܫܐ ܟܠܦܬ̈ܐ ܒܡܪܝ ܒܝܫܘܥ. ܐܗܐ ܡܢ ܒܒܝ، ܡܢܚܐ ܕܒܒܝ. ܘܗܠܒܬ ܪܒܐ ܒܘܩܪ̈ܐ ܗܘܝܐ ܝܢܐ ܡܘܕܝ ܨܘܪܐ ܐܝܬܠܘܟ ܡܢ ܩܫܐ ܝܘܣܦ ܩܠܝܬܐ، ܣܒܒ ܐܘܢ ܝܠܗ ܒܚܫܒܢ ܗܘ ܒܩܠܝܬܐ ܒܘܫ ܦܝܫܐ ܝܠܗ ܝܕܝܥܐ ܓܘ ܕܘܢܝܐ. ܗܠܒܬ ܝܘܚ ܚܕ family، ܠܐ ܝܘܚ ܪܒܐ ܩܘܪܒܐ، ܝܢ ܠܐ ܝܠܗ ܣܒܘܢܐ ܕܝܝ، ܝܢ ܣܒܐ ܕܣܒܝ، ܐܝܢܐ ܝܘܚ ܩܘܪܒܐ ܥܠ ܩܫܐ ܝܘܣܦ ܩܠܝܬܐ. ܐܢܐ ܠܐ ܝܘܢ ܚܙܝܘ، ܡܘܢܝܚܐ ܝܠܗ ܡܢ ܩܕܡ ܐܢܐ ܒܪܢ ܗܘܐ ܫܢܬܐ ܕ55. ܐܝܢܐ ܟܐ ܬܚܪܢ ܡܢܚܐ ܕܒܢܘ ܩܠܝܬܐ، ܒܪܘܢܐ ܕܩܫܐ ܝܘܣܦ ܩܠܝܬܐ، ܘܟܐ ܬܚܪܢ ܐܦܪܝܡ ܩܠܝܬܐ، ܡܢܚܐ ܕܐܦܪܝܡ ܩܠܝܬܐ، ܟܐ ܬܦܩ ܠܝ ܒܝܗ ܓܘ ܡܕܝܢܬܐ ܕܠܢܕܢ، ܫܢܬܐ ܕ89. ܘܪܒܐ ܐܝܩܪܐ ܐܝܬ ܗܘܐ ܠܝ ܒܝܗ، ܒܫܡܐ ܝܘܢ ܕܐܡܪܢ ܠܐ ܒܢܘ ܩܠܝܬܐ، ܒܪܢܐ ܩܠܝܬܐ، ܝܢ ܐܦܪܝܡ ܩܠܝܬܐ، ܬܪܘܢܬܝܗܝ ܠܝܬ ܠܗܘܢ ܝܠܕ̈ܐ ܦܝܫܐ. So ܥܩܪܐ ܕܩܫܐ ܝܘܣܦ ܩܠܝܬܐ directly ܝܗܘܐ ܡܢ ܕܐܢܝ ܬܪܝ ܝܠܕ̈ܐ، ܠܝܬܢ ܦܝܫܐ ܡܢܕܝ ܩܠܝܬܐ ܡܢ their family. ܫܡܐ ܐܝܟ ܕܐܡܪܚ ܠܗ ܡܢܕܝ. ܡܢ ܓܒܐ ܕܝܡܝ ܝܘܢ ܚܕ ܣܗܡܐ ܡܢ ܡܬܐ ܕܫܝܪܒܬ، ܘܕܗܘ ܣܗܡܐ ܐܚܪܢܐ ܡܢ ܡܬܐ ܕܫܡܟܝܐ ܕܐܘܪܡܝ. ܐܢܝ ܝܢܐ ܬܪܝ ܡܬܘܬ̈ܐ ܕܐܘܪܡܝ. ܡܢ ܓܒܐ ܕܫܝܪܒܬ ܝܘܚ ܡܢ family ܕܗܟܡ ܒܒܐ ܦܪܗܕ، ܕܝܗܘܐ ܚܕ ܐܢܫܐ ܪܒܐ ܝܕܝܥܐ ܓܘ ܐܘܪܡܝ، ܘܝܗܘܐ ܚܕ ܡܢ ܫܬܐܣܢ̈ܐ ܕܓܒܐ ܐܬܘܪܝܐ، ܡܢ ܐܣܝܐ ܦܪܝܕܘܢ ܐܬܘܪܝܐ، ܘܡܢ ܡܝܩܪܐ ܒܢܝܡܝܢ ܐܪܣܢܝܣ، ܪܒܝ ܒܢܝܡܝܢ ܐܪܣܢܝܣ. ܐܢܝ ܬܠܬܐ ܪܒܐ ܦܠܚܝ ܗܘܘ ܡܘܕܠܐ، ܘܗܟܡ ܒܒܐ ܦܪܗܕ ܝܠܗ ܒܒܐ ܕܒܢܘܢ̈ܐ ܕܝܢܐ ܦܝܫܐ ܝܕܝܥܐ ܪܒܐ، ܚܕ ܡܢܝܗܝ Doctor Malcolm ܦܪܗܕ، ܚܕ ܡܢܝܗܝ Doctor Luther ܦܪܗܕ، ܚܕ ܡܢܝܗܝ Doctor ܣܟܢܕܪ ܦܪܗܕ، ܚܕ ܡܢܝܗܝ Doctor ܐܫܘܪ ܦܪܗܕ، ܘܣܢܚܝܪܘ ܦܪܗܕ ܕܝܠܗ ܡܘܢܝܚܐ ܓܘ ܫܝܟܓܘ. Doctor Luther ܦܪܗܕ ܗܘܐ ܝܠܗ ܒܒܐ ܕܐܘܡܢܐ ܕܝܠܗ ܦܝܫܐ ܝܕܝܥܐ Fred ܦܪܗܕ، ܕܝܗܘܐ ܓܘ ܒܢܝܐ ܩܝܡܬܐ ܕܐܫܘܪܒܢܝܦܠ ܓܘ San Francisco. ܘܡܢ ܓܒܐ ܕܝܡܝ ܙܐ ܐܬܝܐ ܝܘܚ ܡܢ ܫܡܟܝܐ، ܡܢ family ܕܒܝܚܢܐ. ܡܢܚܐ ܕܣܒܘܢܝ ܦܠܝܚܐ ܝܠܗ ܪܒܐ ܒܩܫܝܘܬܐ ܓܘ ܐܬܪܐ ܕܥܝܪܩ، ܓܘ ܡܕܝܢܬܐ ܕܟܪܟܘܟ ܟܠܗ ܕܚܝ̈ܐ، ܡܘܢܝܚܐ ܝܠܗ ܬܡܐ. ܘܚܠܘܝ، ܝܥܢܝ ܒܪܘܢܐ ܕܐܚܘܢܐ ܕܝܡܝ، Doctor ܣܪܓܘܢ ܚܢܐ، ܚܝܐ ܗܘܐ ܓܘ ܟܪܟܘܟ ܗܠ ܗܕܝܐ، ܘܐܕܝܐ ܫܘܢܝ ܠܗ ܡܢ family ܕܝܗ ܥܠ ܐܬܪܐ ܕܟܢܕܐ. So ܟܠܗ family ܒܘܪܒܙܬܐ ܝܠܗ ܓܘ ܟܠܗ ܕܘܢܝܐ، ܘܐܝܬܠܢ ܒܩܠܝܬܐ ܓܘ ܪܘܣܝܐ، ܐܝܬܠܢ ܒܩܠܝܬܐ ܦܝܫܐ ܚܕܟܡܐ ܓܘ ܥܝܪܩ، ܓܘ ܐܝܪܢ، ܐܝܬܠܢ ܓܘ ܣܘܪܝܐ، ܐܝܬܠܢ ܓܘ ܠܒܢܢ، ܓܘ ܝܘܪܘܦ، ܒܘܪܒܙܐ ܝܘܚ ܡܐܟ ܟܠܗ ܐܬܘܪ̈ܝܐ ܓܘ ܟܠܗ ܕܐܝܐ ܕܘܢܝܐ. ܒܣܝܡܐ ܪܒܐ، ܣܢܝܓܪܐ ܪܘܒܪܬ. ܗܕܝܐ ܓܘ ܡܕܥܢܘܬܐ ܕܓܢܘܟܘܢ ܡܘܕܟܪܘܟܘܢ ܩܕ ܡܩܪܘܝܐ ܝܬܘܢ ܣܕܪܐ ܕܬܫܥܝܬܐ ܐܬܘܪܝܬܐ. ܗܕܝܐ ܒܬ ܛܠܒܢ ܡܢܘܟܘܢ ܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ ܒܘܬ ܕܐܢܝ ܣܕܪ̈ܐ ܕܡܩܪܘܝܐ ܝܬܘܢ. ܟܕ ܝܕܥܚ ܬܫܥܝܬܐ ܐܬܘܪܝܬܐ ܡܬܚܐ ܝܠܗ ܠܟܡܐ ܐܠܦ̈ܐ ܫܢ̈ܐ، ܐܝܬܠܢ ܬܫܥܝܬܐ ܒܙܒܢܐ ܕܐܡܦܪܛܘܪܘܬܐ ܐܦ ܐܝ ܕܝܠܗ ܟܡܐ ܐܠܦ̈ܐ ܫܢ̈ܐ، ܐܝܬܠܢ ܬܫܥܝܬܐ ܒܙܒܢܐ ܕܡܫܝܚܝܘܬܐ، ܘܐܝܬܠܢ ܬܫܥܝܬܐ ܕܐܢܝ ܕܪ̈ܐ ܐܚܪ̈ܝܐ. ܡܨܝܬܘܢ ܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ ܘܐܝܡܝ ܡܢ ܡܢܬܐ ܝܢ ܙܒܢܐ ܕܬܫܥܝܬܐ ܕܐܬܘܪ̈ܝܐ ܡܩܪܘܝܐ ܝܬܘܢ ܓܘ ܕܐܢܝ ܣܕܪ̈ܐ ܝܢ ܓܘ ܕܐܢܝ ܟܠܣ̈ܐ ܕܝܘܟܘܢ؟ ܪܒܐ ܒܚܕܘܬܐ. ܬܫܥܝܬܐ ܕܝܘܚ ܡܩܪܘܝܐ ܝܠܗ كامل ܬܫܥܝܬܐ ܕܐܬܘܪ. ܝܥܢܝ ܒܚܒܫܐ ܝܠܗ ܡܢ ܬܫܥܝܬܐ ܪܒܐ ܥܬܝܩܬܐ، ܐܝܡܢ ܕܐܬܘܪ̈ܝܐ ܓܡܝܪܗܘܢ ܐܝܟ ܚܕܐ ܐܘܡܬܐ، ܡܨܚ ܐܡܪܚ، ܝܢ ܐܝܟ ܚܕ ܓܘܫܡܐ ܚܝܠܢܐ، ܐܝܟ ܚܕ state، ܕܦܝܫܠܗ ܝܕܝܥܬܐ ܐܝܟ ܐܬܘܪ، ܒܬܪ ܗܕܟ ܚܕ ܐܡܦܪܛܘܪ ܚܝܠܢܬܐ. So ܡܢ ܡܕܝܢܬܐ ܕܐܫܘܪ، ܡܢ ܩܕܡ ܐܠܦܝ̈ܐ ܕܫܢ̈ܐ ܡܢ ܩܕܡ ܡܫܝܚܐ، ܗܠ ܡܕܪܣܬܐ ܕܡܠܟܘܬܐ ܕܐܬܘܪ̈ܝܐ ܘܚܪܬܐ ܐܡܦܪܛܘܪ ܕܐܬܘܪ̈ܝܐ، ܚܪܬܐ ܢܦܠܬܐ ܕܡܠܟܘܬܐ ܕܐܬܘܪ̈ܝܐ، ܫܢܬܐ ܕ612 ܗܠ 609 ܡܢ ܩܕܡ ܡܫܝܚܐ. ܒܬܪ ܗܕܟ، ܣܚܣܘܝܐ ܝܘܚ ܘܒܕܪܫܐ ܝܘܚ ܒܣ ܕܚܝܠܘ̈ܬܐ ܦܪ̈ܝܫܐ ܕܝܢܐ ܐܬܝܐ، ܐܝܢܐ ܦܝܫܬܐ ܕܐܬܘܪ̈ܝܐ ܗܡܫܐ ܗܘܝܬܐ ܝܠܗ ܚܝܠܢܬܐ ܓܘ ܐܬܪܐ ܕܐܬܘܪ، ܓܘ ܡܕܝܢܬܐ ܕܢܝܢܘܐ، ܡܕܝܢܬܐ ܕܐܫܘܪ، ܡܕܝܢܬܐ ܕܢܡܪܘܕ، ܡܕܝܢܬܐ ܕܟܪܟܘܟ، ܡܕܝܢܬܐ ܕܐܪܒܝܠ. ܓܘ ܟܠܗ ܕܐܢܝ ܡܕܝܢܬ̈ܐ، ܚܕܪ̈ܘܢܐ ܕܐܬܪܐ ܕܐܬܘܪ، ܝܢ ܓܘ ܐܬܪܐ ܕܐܬܘܪ، ܐܬܘܪ̈ܝܐ ܦܝܫܐ ܝܢܐ، ܘܐܚܢܢ study ܥܒܕܚ ܠܗ، ܝܢ ܕܪܫܚ ܠܗ. ܒܙܒܢܐ ܕܡܫܝܚܝܘܬܐ ܙܐ، ܐܝܡܢ ܕܒܐܬܝܐ ܝܠܗ ܡܫܝܚܝܘܬܐ، ܗܠܒܬ ܡܢ ܩܕܡ ܡܫܝܚܝܘܬܐ ܐܬܝܐ، ܚܕܟܡܐ ܐܬܘܪ̈ܝܐ ܗܘܝܐ ܝܢܐ ܝܗܘܕܝ̈ܐ، ܡܐܟ ܡܠܟܬܐ ܗܠܝܢܐ ܕܡܕܝܢܬܐ ܕܐܪܒܝܠ، ܕܚܕܝܒ. ܒܬܪ ܗܕܟ ܚܕܟܡܐ ܐܬܘܪ̈ܝܐ ܗܘܝܐ ܝܢܐ ܙܪܕܘܫܬܝ̈ܐ، ܩܐ ܚܝܠܢܬܐ ܕܓܢܝܗܝ، ܐܝܡܢ ܣܣܢܝ̈ܐ ܚܟܘܡܐ ܝܢܐ ܥܠ ܡܠܟܘܬܐ ܕܐܬܘܪ، ܥܠ ܐܬܪܐ ܕܐܬܘܪ، ܓܪܓ ܐܡܪܚ. ܘܒܬܪ ܗܕܟ ܐܬܘܪ̈ܝܐ ܗܘܝܐ ܝܢܐ ܡܫܝܚܝ̈ܐ. ܐܝܡܢ ܕܝܢܐ ܗܘܝܐ ܡܫܝܚܝ̈ܐ، ܓܫܡܘܢܐ ܝܢܐ ܚܕܪ̈ܘܢܐ ܕܦܪܝܫܐܝܬ ܥܕܬܐ ܕܡܕܢܚܐ، ܐܝܢܐ ܒܬܪ ܗܕܟ ܒܘܫ ܙܘܕܐ ܙܐ ܥܠ ܥܕܬܐ ܕSyrian Orthodox، ܥܕܬܐ ܣܘܪܝܝܬܐ ܐܘܪܬܘܕܘܟܣܝܬܐ. ܐܢܝ ܬܪܝ ܥܕܬ̈ܐ ܗܘܝܐ ܝܢܐ ܥܕܬ̈ܐ ܕܐܬܘܪ̈ܝܐ، ܚܕܟܐ ܦܝܫܐ ܟܠܢܐܝܬ، ܗܠ ܫܠܦܬܐ ܕܐܢܝ ܥܕܬ̈ܐ ܗܠܒܬ، ܕܝܠܗ ܒܐܬܝܐ ܥܕܢܐ ܕܥܕܬܐ ܣܘܪܝܝܬܐ ܐܘܪܬܘܕܘܟܣܝܬܐ ܒܫܠܦܐ ܝܠܗ، ܥܠ ܚܕ ܣܗܡܐ ܐܚܪܢܐ ܗܘܝܐ ܝܠܗ ܥܕܬܐ ܣܘܪܝܝܬܐ ܩܬܘܠܝܩܝܬܐ. ܡܢ ܩܕܡ ܕܐܝܢ ܥܕܬܐ ܕܡܕܢܚܐ ܒܫܠܦܐ ܝܠܗ ܥܠ ܚܕ ܣܗܡܐ ܕܝܠܗ ܗܘܝܐ ܥܕܬܐ ܟܠܕܝܬܐ، ܘܐܚܢܢ ܐܢܝ ܟܠܗ ܕܘܪ̈ܫܐ ܥܒܕܚ ܠܗܘܢ ܓܘ class. ܒܐܬܝܐ ܝܠܗ ܙܒܢܐ ܕܩܓܪ̈ܝܐ ܘܙܒܢܐ ܕܥܘܬܡܢܝ̈ܐ ܘܐܬܘܪ̈ܝܐ ܕܝܢܐ ܒܚܝܐ ܬܚܘܬ ܕܐܢܝ ܡܠܟܘܝܬ̈ܐ، ܐܢܝ ܬܪܝ ܡܢ ܓܒܐ ܕܐܝܪܢ، قاجار، ܕܝܢܐ ܒܫܩܠܐ ܒܝܬ ܢܗܪܝܢ، ܒܬܪ ܗܕܟ ܥܘܬܡܢܝ̈ܐ ܒܐܬܝܐ ܝܢܐ ܒܫܩܠܐ ܝܢܐ ܐܢ ܕܘܟܢ̈ܐ ܕܝܢܐ ܐܬܘܪ، ܘܓܪܒܝܐ ܕܐܬܘܪ، ܐܬܘܪ̈ܝܐ ܒܚܝܐ ܝܢܐ ܓܘ ܕܐܢܝ ܕܘܟܢ̈ܐ ܘܓܘ ܗܟܪܝ، ܓܘ ܕܘܟܬܐ ܕܐܘܪܡܝ، ܓܘ ܛܘܪ ܥܒܕܝܢ، ܚܕܪ̈ܘܢܐ ܕܡܕܝܢܬܐ ܕܡܘܨܠ ܝܢ ܢܝܢܘܐ، ܐܬܘܪ̈ܝܐ ܦܝܫܐ ܝܢܐ، ܘܝܢܐ ܗܡܙܡܢ̈ܐ ܕܠܫܢܐ ܣܘܪܝܝܐ ܡܨܚ ܐܡܪܚ، ܝܢ ܠܫܢܐ ܐܪܡܝܐ. ܒܬܪ ܗܕܟ ܦܠܫܐ ܩܕܡܝܐ ܒܐܬܝܐ ܝܠܗ، ܐܬܘܪ̈ܝܐ ܡܢ ܩܕܡ ܦܠܫܐ ܩܕܡܝܐ ܘܒܬܪ ܦܠܫܐ ܩܕܡܝܐ ܓܫܡܘܢܐ ܝܢܐ ܚܕܪ̈ܘܢܐ ܕܬܚܡܢܝܬ̈ܐ ܕܝܢܐ ܦܪܝܫܐ ܡܢ ܥܕܬܢܝܘܬܐ، ܬܚܡܢܬܐ ܐܘܡܬܢܝܬܐ، nationalism، ܡܨܚ ܐܡܪܚ، ܘܗܠ ܐܢܝ ܙܒܢ̈ܐ ܐܚܪ̈ܝܐ. ܩܐ ܓܗܐ ܩܕܡܝܬܐ ܒܚܙܝܐ ܝܘܚ ܓܘ ܬܫܥܝܬܐ ܕܝܢ، ܩܕ ܒܘܫܝܘܬܐ ܕܐܬܘܪ̈ܝܐ، ܚܕܟܐ ܦܝܫܐ 90 ܡܢ ܓܘ 100، ܒܠܟܐ ܒܘܫ ܙܘܕܐ، ܒܚܝܐ ܝܢܐ ܩܡ ܬܪܥܐ ܕܗܘ ܐܬܪܐ ܕܝܕܥܚ ܠܗ ܐܝܟ ܐܬܘܪ. ܒܚܝܐ ܝܢܐ ܓܘ ܣܘܝܕܢ، ܒܚܝܐ ܝܢܐ ܓܘ ܪܘܣܝܐ، ܒܚܝܐ ܝܢܐ ܓܘ ܐܡܪܝܟܐ، ܓܘ ܕܘܟܢ̈ܐ ܦܪ̈ܝܫܐ، ܐܝܢܐ ܚܕ ܣܗܡܐ ܙܥܘܪܐ ܦܝܫܐ ܝܠܗ ܓܘ ܐܬܘܪ. ܒܘܬ ܕܐܗܐ ܪܒܐ ܐܢܢܩܝܬܐ ܝܠܗ ܬܚܡܘܢܚ ܠܗ ܩܕ ܐܢ ܐܢܝ ܐܢܫ̈ܐ ܕܝܢܐ ܒܘܪܒܙܐ ܓܘ ܟܠܗ ܕܘܢܝܐ، ܠܐ ܝܕܥܝ ܠܗ ܬܫܥܝܬܐ، ܠܐ ܗܘܝ ܠܗܘܢ ܒܠܕܘܬܐ ܒܘܬ هوية ܕܝܗ، identity ܕܝܗ، ܩܕ ܒܬ ܦܫܪܝ ܘܒܬ ܬܠܩܝ ܘܒܬ ܐܙܠܝ. ܣܒܒ ܐܝܟ ܡܫܝܚܝ̈ܐ ܠܐ ܝܢܐ ܦܪܝܫܐ ܡܢ ܡܠܬ̈ܐ ܐܚܪ̈ܢܐ ܕܝܢܐ ܒܚܝܐ ܚܕܪ̈ܘܢܐ. ܩܐ ܛܘܦܣܐ ܓܘ ܐܡܪܝܟܐ، ܪܒܐ ܐܬܘܪ̈ܝܐ ܝܢܐ ܡܫܝܚܝ̈ܐ Protestant. ܐܢ ܕܝܢܐ ܕܥܕܬܐ ܕܡܕܢܚܐ، ܠܝܬܢ ܚܕ ܡܢܕܝ ܕܪܩܘܒܠܝܗܝ ܩܕ ܓܘܪܝ ܢܘܟܪ̈ܝܐ ܩܐ ܛܘܦܣܐ، ܘܠܐ ܗܡܙܡܝ ܠܫܢܐ ܣܘܪܝܝܐ، ܘܡܢܫܝ ܒܣܝܪܬܘܬܐ ܕܝܗܝ. ܗܕܟ ܙܐ ܓܘ ܪܘܣܝܐ ܘܓܘ ܐܘܣܬܪܠܝܐ ܘܓܘ ܕܘܟܢ̈ܐ ܐܚܪ̈ܢܐ. ܐܚܟܝ ܗܡܘܢܐ ܝܘܚ ܩܕ ܐܝܡܢ ܕܚܕ ܐܢܫܐ ܓܘ ܡܢ ܗܘܢܐ ܕܝܗ ܗܘܝ ܠܗ ܦܪܡܝܬܐ ܒܘܬ ܝܪܬܘܬܐ ܘܒܘܬ identity، ܒܘܬ ܓܢܐ ܕܝܗ. ܓܢܐ ܠܐ ܒܣ ܦܪܨܘܦܐ ܓܢܐ، ܐܝܢܐ ܓܢܐ ܐܝܟ ܚܕ ܓܘܫܡܐ ܝܠܗ ܒܘܪܒܙܐ ܓܘ ܟܠܗ ܕܘܢܝܐ. ܠܐ ܦܝܫܐ ܗܝ ܐܘܡܬܐ ܕܠܐ ܝܕܥܐ ܠܗ ܓܢܗ ܘܠܐ ܝܕܥܐ ܠܗ ܬܫܥܝܬܐ. So، ܒܘܬ ܕܐܗܐ ܬܫܥܝܬܐ ܟܠܢܐܝܬ ܒܥܝܚ ܡܩܪܚ ܠܗ، ܘܒܥܝܚ ܡܚܙܝܚ ܬܠܬܐ ܡܢܕܝܢ̈ܐ ܐܢ ܡܨܢ ܐܡܪܢ ܐܢܢܩܝ̈ܐ ܝܢܐ ܩܕ ܦܝܫܝ ܡܘܕܥܐ. ܚܕ، ܬܫܥܝܬܢ ܝܠܗ ܚܕܐ ܫܫܠܬܐ ܝܪܝܟܬܐ، ܝܠܗ ܪܒܐ ܥܡܩܐ ܓܘ ܬܫܥܝܬܐ ܘܗܠ ܗܕܝܐ ܦܝܫܐ، ܘܗܝ ܫܫܠܬܐ ܠܐ ܝܠܗ ܩܛܝܥܬܐ. ܕܬܪܝ، ܩܕ ܗܘ ܡܢܕܝ ܕܐܢܫ̈ܐ ܐܡܪܝ ܠܗ ܒܘܬ ܐܬܘܪ̈ܝܐ ܕܠܐ ܝܠܗ ܕܘܙ، ܩܕ ܐܬܘܪ̈ܝܐ ܝܗܘܐ ܚܕܐ ܐܘܡܬܐ ظالم، ܟܡܐ ܕܒܚܦܪܐ ܝܢܐ ܚܦܪ̈ܢܐ، ܟܡܐ ܕܨܚܨܘܝܐ ܝܢܐ ܨܚܨܝܢ̈ܐ، ܒܚܙܝܐ ܝܢܐ ܩܕ ܐܬܘܪ̈ܝܐ ܝܗܘܐ ܪܒܐ ܒܘܫ ܡܘܪܕܢܐ ܘܡܨܝܢܐ ܘsophisticated، ܚܕܐ ܡܪܕܘܬܐ ܪܒܐ sophisticated ܡܢ ܒܚܫܒܐ ܝܘܚ. So ܐܝܐ ܒܥܝܚ ܡܩܪܚ ܠܗ. ܗܘ ܣܗܡܐ ܐܚܪܢܐ ܒܥܝܚ ܡܩܪܚ ܩܕ ܐܬܘܪ̈ܝܐ ܐܝܬ ܗܘܐ ܠܗܘܢ ܚܕܐ ܡܠܟܘܬܐ ܓܢܒܪܬܐ، ܐܝܢܐ ܓܘܢܓܪܐ ܝܢܐ ܓܘ ܦܠܫܐ ܩܕܡܝܐ ܦܪܝܫܐܝܬ، ܘܡܢ ܩܕܡ ܕܐܝܢ، ܘܐܢܝ ܗܘܝܐ ܝܢܐ ܥܠܬܐ ܕܡܒܨܪܬܐ ܕܡܢܝܢܐ ܕܐܬܘܪ̈ܝܐ ܘܒܪܒܙܬܝܗܝ ܓܘ ܟܠܗ ܕܘܢܝܐ. ܡܝܩܪܐ ܪܘܒܪܬ، ܐܝܡܢ ܐܢܝ ܕܪܣܐ ܫܘܪܝܐ ܠܘܟܘܢ، ܐܢܝ ܕܪܫܐ ܫܘܪܝܐ ܠܘܟܘܢ، ܢܝܫܘܟܘܢ ܡܘܕܝ ܝܗܘܐ؟ ܐܚܟܝ ܩܕ ܡܡܛܝܬܘܢ ܠܗ ܗܝ ܬܫܥܝܬܐ ܕܐܬܘܪ̈ܝܐ ܥܠ ܟܠܗ ܝܠܘܦ̈ܐ ܕܫܡܥܢ̈ܐ ܕܝܘܟܘܢ، ܝܢ ܫܒܘܩ ܡܢ ܕܐܗܐ ܬܫܥܝܬܐ ܒܘܫ ܥܡܩܐ ܬܚܡܢܝܬ̈ܐ ܐܝܬ ܗܘܐ ܠܘܟܘܢ؟ ܟܠܢܐܝܬ ܡܘܕܝ ܝܠܗ ܢܝܫܘܟܘܢ؟ ܕܘܙܘܬܐ ܐܝܬܢ، ܐܢܐ ܒܓܢܝ ܐܝܡܢ ܕܩܪܢ ܠܗ ܬܫܥܝܬܐ، ܚܕܟܡܐ ܓܗ̈ܐ ܐܝܬ ܠܝ ܬܚܡܢܝܬ̈ܐ ܕܓܢܝ، ܐܚܟܝ ܐܟܐ ܚܘܦܛܐ ܟܠܢܝܐ ܕܝܘܚ ܡܩܪܘܝܐ ܐܘܐ ܬܫܥܝܬܐ، ܢܝܫܢ ܝܠܗ ܩܕ ܝܠܢ ܘܒܢܬܢ ܦܪܝܫܐܝܬ، ܐܢ ܩܕܡܝܐ، ܡܢ ܩܕܡ ܢܘܟܪ̈ܝܐ ܒܣ ܝܕܥܝ ܒܣܢ. ܒܥܝܚ ܐܚܢܢ ܝܕܥܚ ܠܗ ܓܢܢ، ܩܠܦܚ ܠܗܘܢ ܐܢ ܡܨܚ ܐܡܪܚ، layers ܝܢ ܛܪ̈ܦܐ ܩܠܦܚ ܠܗܘܢ، ܝܢ ܦܬܘ̈ܬܐ ܡܓܘܓܚ ܠܗܘܢ ܩܕ ܓܫܩܚ ܓܘ ܬܫܥܝܬܐ ܕܝܢ ܪܒܐ ܒܬ ܐܢܢܩܝܘܬܐ ܘܪܒܐ ܒܬ ܕܩܝܘܬܐ ܘܬܚܡܢܚ ܒܣ ܗܝ ܬܫܥܝܬܐ ܕܝܠܗ ܥܒܝܪܬܐ. ܠܐ ܝܘܚ ܒܐܡܪܐ ܩܕ ܗܘܚ ܐܣܝܪ̈ܐ ܓܢܢ ܡܐܟ ܫܫܠܝܬ̈ܐ ܠܕܗܝ ܬܫܥܝܬܐ، ܘܠܐ ܡܨܚ ܨܠܡܢܚ ܩܕ ܚܕ ܡܢܕܝ ܐܚܪܢܐ ܡܨܐ ܒܪܐ ܓܘ ܚܝܘܬܢ، collective life ܡܨܚ ܐܡܪܚ، ܝܥܢܝ ܟܠܢܐܝܬ. ܐܝܢܐ ܬܚܡܘܢܚ ܩܕ ܠܐ ܒܝܕܥܬܐ ܕܬܫܥܝܬܐ ܘܠܐ ܝܕܥܬܐ ܕܚܕܟܡܐ ܩܘܡܝܬ̈ܐ ܕܝܢܐ ܥܒܝܪ̈ܐ ܓܘ ܬܫܥܝܬܐ، ܝܣܘܪ̈ܐ ܒܝܠ ܦܪ̈ܨܘܦܐ، ܒܝܠ ܡܠܟ̈ܐ، ܒܝܠ ܥܕܬ̈ܐ، ܒܝܠ ܐܬܪ̈ܘܬܐ، ܟܘܬܫ̈ܐ، ܦܘܠܓ̈ܐ ܕܝܢܐ ܒܪܝܐ ܓܘ ܐܘܡܬܢ. ܐܝܡܢ ܕܠܐ ܝܘܚ ܒܝܕܥܝܐ ܐܢܐ ܡܢܕܝܢ̈ܐ، ܡܒܨܘܪܐ ܝܘܚ ܡܢ ܓܢܢ ܐܝܟ ܚܕܐ ܐܘܡܬܐ، ܘܡܒܨܘܪܐ ܝܘܚ ܡܢ ܝܘܠܦܢܢ ܐܝܟ ܦܪ̈ܨܘܦܐ. So ܝܠܗ ܚܕ ܡܢܕܝ ܩܕ ܐܝܬܠܗ ܝܘܬܪܢܐ ܩܬܢ ܐܝܟ ܚܕ ܦܓܪܐ ܕܐܘܡܬܐ، ܘܐܝܬܠܗ ܝܘܬܪܢܐ ܩܐܠܢ ܐܝܟ ܦܪ̈ܨܘܦܐ، ܩܕ ܗܘܝ ܠܗܘܢ ܒܘܫ ܒܠܕܘܬܐ ܒܘܬ ܬܫܥܝܬܐ ܕܚܕ ܥܡܐ ܕܝܠܗ ܪܒܐ ܐܢܢܩܝܐ ܓܘ ܕܘܢܝܐ. ܪܒܐ ܨܦܝܝ، ܣܢܝܓܪܐ ܝܩܝܪܐ. ܡܘܕܟܪܘܟܘܢ ܩܕ ܐܢܐ ܣܕܪ̈ܐ ܡܩܪܘܒܘܬܘܢ ܠܗܝ ܩܐ ܝܠܘܦ̈ܐ، ܚܕ ܡܢܝܢܐ ܕܝܠܘܦ̈ܐ، ܘܒܘܩܪܐ ܠܐܟܐ ܝܠܗ ܡܘܕܝ ܐܘܪܚܐ ܡܩܪܘܝܘܬܘܢ، ܠܐ ܗܪ ܐܝܐ ܥܕܢܐ ܕܗܠܒܬ ܝܘܚ ܓܘ ܟܘܪܘܢܐ، ܒܣ ܡܢ ܙܒܢܐ ܕܡܫܘܪܐ ܠܘܟܘܢ، ܡܩܪܘܝܘܬܘܢ ܓܘ ܚܕܐ ܕܘܟܬܐ، ܚܕ ܫܘܦܐ، ܚܕ ܐܘܢܐ، ܝܢ ܡܘܩܪܒܘܬܘܢ ܗܡܫܐ ܐܢܐ ܣܕܪ̈ܐ ܝܢ ܐܢܐ ܟܠܣ̈ܐ ܒܐܘܪܚܐ ܕinternet؟ ܐܝܡܢ ܕܬܙܐ ܫܘܪܐ ܠܢ، ܫܘܪܐ ܠܢ ܓܘ ܒܢܝܢܐ ܕܫܘܬܐܣܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܝܢ ܗܘܝܐ ܝܠܗ ܫܘܬܐܣܐ ܡܪܕܘܬܢܝܐ ܐܬܘܪܝܐ، ܝܥܢܝ Assyrian Universal Alliance Foundation، ܒܬܪ ܗܕܟ ܫܡܐ ܝܠܗ Assyrian Cultural Foundation ܒܠܫܢܐ ܕEnglish. So ܫܘܪܐ ܠܢ ܬܡܐ ܕܦܢܬ ܒܝܬ ܐܪܟܐ ܕܐܫܘܪܒܢܝܦܠ. ܗܠܒܬ ܡܨܝܬܘܢ ܒܩܪܝܬܘܢ ܒܘܫ ܙܘܕܐ ܒܘܬ ܐܗܐ ܒܝܬ ܐܪܟܐ ܝܢ library ܕܐܫܘܪܒܢܝܦܠ ܕܝܘܚ ܗܘܐ ܫܘܬܐܣܐ ܡܓܠܕܐ ܘܐܕܝܐ ܝܠܗ ܒܢܝܬܐ ܓܘ ܒܢܝܢܐ ܕܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ. So ܩܕܡܬܐ ܫܪܘܝܐ ܝܘܚ ܗܘܐ ܦܪܨܘܦܐܝܬ ܡܩܪܘܝܐ ܝܘܚ ܗܘܐ. ܝܥܢܝ ܓܡܥܚ ܗܘܐ ܡܘܕܠܐ ܩܘܪܒܐ 40 50 ܓܢܬ̈ܐ، ܟܠ ܫܒܬܐ ܚܕ ܓܗܐ، ܘܐܝܩܪܚ ܗܘܐ ܬܫܥܝܬܐ ܡܘܕܠܐ. ܡܩܪܚ ܠܗ class ܒܠܫܢܐ ܕEnglish، ܣܒܒ ܒܥܝܚ ܡܛܚ ܥܠ ܓܘܢܩܢ ܘܚܡܬܢ ܒܠܫܢܐ ܕEnglish، ܐܝܢܐ ܐܚܢܢ ܒܥܝܚ ܐܘܦ ܙܐ ܒܠܫܢܐ ܐܬܘܪܝܐ ܡܩܪܚ ܠܗ، ܠܐܟܐ ܘܕܘܟܢ̈ܐ ܐܚܪ̈ܢܐ، ܘܐܘܦ ܙܐ ܡܩܪܚ ܠܗ ܩܐ ܛܘܦܣܐ ܒܬ ܐܡܪܚ ܠܫܢܐ ܕܝܘܪܘܦܢܝܐ ܐܚܪܢܐ ܘܠܫܢܐ ܕܐܘܪܘܣܢܝܐ ܘܠܫܢܐ ܕܥܪܒܝܐ ܘܠܫܢܐ ܕܐܝܪܢܝܐ. ܒܥܝܚ ܬܚܡܢܬܐ ܐܘܡܬܢܝܬܐ ܒܣ ܕܬܫܥܝܬܐ ܡܠܦܚ ܠܗ ܒܟܠ ܠܫܢ̈ܐ ܕܝܢܐ ܐܬܘܪ̈ܝܐ ܗܡܙܘܡܐ. So ܗܕܝܐ ܝܘܚ ܡܩܪܘܝܐ ܒܐܘܪܚܐ ܕinternet. ܝܥܢܝ ܐܬܘܪ̈ܝܐ ܓܡܥܝ ܡܢ ܡܕܝܢܬܐ ܕܫܝܟܓܘ، ܡܢ ܐܘܚܕܢܐ ܕIllinois ܘܐܘܚܕܢܐ ܕCalifornia ܘArizona ܘܕܘܟܢ̈ܐ ܐܚܪ̈ܢܐ، ܘܐܘܦ ܚܕܟܡܐ ܡܢܗ ܓܪܘܒܐ ܝܢܐ ܡܢ Australia، ܣܒܒ ܥܕܢܐ ܚܕܟܐ ܙܚܡܬ ܗܘܝܐ ܝܠܗ. ܐܝܢܐ ܓܪܘܒܐ ܝܘܚ ܩܕ ܟܦܫܚ ܐܬܘܪ̈ܝܐ ܕܝܢܐ ܒܘܪܒܙܐ ܓܘ ܟܠܗ ܐܬܪܐ ܕܐܡܪܝܟܐ ܘܓܘ ܟܠܗ ܕܘܢܝܐ ܒܐܘܪܚܐ ܕinternet. ܡܝܩܪܐ ܪܘܒܪܬ، ܒܘܬ ܡܩܪܝܬܐ ܒܠܫܢ̈ܐ ܦܪ̈ܝܫܐ ܪܒܐ ܨܦܝܝ ܬܚܡܢܬܐ ܝܗܘܐ ܩܕ ܐܕܝܐ ܦܘܩܕ ܠܘܟܘܢ، ܘܠܐܟܐ ܒܐܬܝܐ ܝܠܗ ܒܘܩܪܐ، ܘܠܐ ܝܘܢ ܒܝܕܥܝܐ ܒܠܟܐ ܕܠܐ ܝܠܗ ܒܘܩܪܐ، ܘܐܢܐ ܒܥܝܢ ܗܘܐ ܐܝܩܪܐ ܒܬ ܗܘܐ ܩܬܝ ܩܕ ܗܘܝܢ ܗܘܐ ܚܕ ܡܢ ܝܠܘܦ̈ܐ ܕܝܘܟܘܢ، ܘܗܪ ܕܐܟܝ ܕܦܘܩܕ ܠܘܟܘܢ ܩܕ ܡܩܪܝܬܘܢ ܒܠܫܢ̈ܐ ܦܪ̈ܝܫܐ، ܘܠܐܟܐ ܓܘ ܐܬܪܐ ܕܝܢ، ܪܒܐ ܡܢ ܐܬܘܪ̈ܝܐ ܕܝܢ ܠܐ ܝܕܥܝ ܠܫܢܐ ܕܝܡܐ، ܪܒܐ ܡܦܫܡܢܬܐ ܝܠܗ، ܘܪܒܐ ܨܦܝܝ ܒܬ ܗܘܝܐ ܩܕ ܐܢܝ ܕܪܣܘܟܘܢ ܕܐܟܝ ܚܕܟܡܐ ܡܢ ܩܕܡ ܐܕܝܐ ܦܘܩܕ ܠܘܟܘܢ، ܗܘܝ ܒܠܫܢܐ ܕܩܕ ܐܬܘܪ̈ܝܐ ܕܝܢ ܗܡܙܘܡܐ ܝܢܐ. ܘܠܐܟܐ ܐܢ ܗܘܝ ܐܢܝ ܕܪܣܐ ܒܠܫܢܐ ܐܘܪܘܣܢܝܐ، ܘܪܒܐ ܡܢ ܒܢܝ̈ ܐܘܡܬܐ ܕܝܢ ܡܚܒܝ ܗܘܝ ܝܠܘܦ̈ܐ ܕܝܘܟܘܢ، ܘܗܪ ܗܝ ܩܕܡܝܬܐ ܐܢܐ ܒܬ ܗܘܝܢ ܝܠܘܦܬܐ ܕܝܘܟܘܢ. ܐܝܩܪܐ ܓܘܪܐ، ܐܝܩܪܐ ܓܘܪܐ ܝܠܗ ܩܬܝ ܡܝܩܪܬܐ ܓܢܐ ܐܢ ܗܘܝܬ ܫܪܟܢܬܐ ܓܘ class، ܘܐܢܐ ܕܘܙܘܬܐ ܪܒܐ ܒܬ ܚܕܢ ܕܡܨܚ ܐܢܝ ܟܠܣ̈ܐ ܡܩܪܚ ܠܗܘܢ ܒܠܫܢܐ ܕܐܘܪܘܣܢܝܐ. ܡܢ ܩܕܡ ܚܕܟܡܐ ܕܩܝܩ̈ܐ، ܡܢ ܩܕܡ ܗܘܝܚ ܗܘܐ ܗܡܙܘܡܐ ܡܘܕܠܐ، ܐܢܐ ܗܡܙܘܡܐ ܡܢ ܚܕ ܚܒܪܝ ܣܪܓܝ، ܝܗܘܐ ܚܝܢܐ ܕܪܘܣܝܐ، ܝܗܘܐ ܚܕ ܡܢ clients ܕܝܝ، ܕܝܢ ܗܘܝܪܐ ܩܕ ܫܩܠ ܘܪܩܐ ܓܘ ܐܬܪܐ ܕܐܡܪܝܟܐ. ܘܐܡܪܚ ܗܘܐ ܩܕ ܒܬ ܬܦܩܚ ܗܘܐ، ܗܠܒܬ ܠܐܟܐ ܙܐ ܐܗܐ ܡܪܥܐ ܕcorona ܡܘܥܒܕ ܠܗ ܩܕ ܪܒܐ ܡܢܢ ܙܚܡܬ ܕܬܦܩܚ ܡܘܕܠܐ، ܠܐ ܝܘܢ ܚܙܝܐ ܡܢ ܓܠܕܐ، ܐܝܢܐ ܝܠܗ ܚܕ ܡܢ ܕܐܢ ܬܪܓܡܢ̈ܐ ܡܢ ܗܠܒܬ ܠܫܢܐ ܕEnglish، ܠܐ ܝܕܥ ܠܫܢܐ ܕܣܘܪܝܬ، ܡܢ ܠܫܢܐ ܕEnglish ܠܠܫܢܐ ܕܐܘܪܘܣܢܝܐ. ܝܥܢܝ ܪܒܐ ܒܩܒܪܚ ܝܗܘܐ ܬܪܓܘܡܐ ܡܢ ܠܫܢܐ ܕEnglish ܠܠܫܢܐ ܕܐܘܪܘܣܢܝܐ، ܘܡܢ ܠܫܢܐ ܕܐܘܪܘܣܢܝܐ ܠܠܫܢܐ ܕEnglish. So ܪܒܐ ܒܬ ܚܕܚ ܝܥܢܝ ܝܢ ܐܢܬ ܡܝܩܪܬܐ ܓܢܐ ܝܢ ܐܚܪ̈ܢܐ، ܐܢ ܡܨܚ ܒܠܫܢܐ ܕܣܘܪܝܬ ܫܚܠܦܚ ܠܗ ܠܠܫܢܐ ܕܐܘܪܘܣܢܝܐ، ܝܢ ܡܢ ܠܫܢܐ ܕEnglish ܫܚܠܦܚ ܠܗ، ܣܒܒ ܠܐ ܒܥܝܚ ܬܠܩܚ ܠܗܘܢ ܓܘܢܩܢ ܘܚܡܬܢ. ܠܫܢܐ ܝܠܗ ܚܕ ܡܢ ܣܬܘܢ̈ܐ ܕܐܘܡܬܐ. ܘܝܪܬܘܬܐ ܝܠܗ ܚܕ ܡܢ ܣܬܘܢ̈ܐ ܕܐܘܡܬܐ. ܐܝܢܐ ܐܢܐ ܚܫܒܢ ܗܘ ܒܘܫ ܣܬܘܢܐ ܐܢܢܩܝܐ ܕܡܨܝܐ ܚܕܐ ܐܘܡܬܐ ܚܝܐ ܝܢ ܡܝܬܐ، ܐܢ ܗܘܝ ܠܗ ܠܐ ܗܘܝ ܠܗ، ܝܠܗ identity، ܝܠܗ ܗܝ ܦܪܡܝܬܐ ܕܐܝܬܠܢ ܒܣ ܕܡܢܝ ܝܘܚ ܐܚܢܢ. ܐܝܡܢ ܕܦܝܪܐ ܣܪܡܣ ܟܬܒ ܠܗ ܟܬܒܐ ܐܚܢܢ ܡܢܝ ܝܘܚ، ܐܗܐ ܝܗܘܐ ܬܚܡܢܬܐ ܡܢ ܩܕܡ 70 ܫܢ̈ܐ، ܩܕܡ ܒܘܫ ܙܘܕܐ، ܩܘܪܒܐ 100 ܫܢ̈ܐ، ܟܬܒ ܠܗ ܟܬܒܐ ܕܝܗ. ܐܝܡܢ ܒܢܝܡܝܢ ܐܪܣܢܝܣ ܒܟܬܒܐ ܝܠܗ ܓܘ ܡܓܠܬܐ ܕܟܘܟܒܐ، ܙܘܕܐ ܡܢ 100 ܫܢ̈ܐ ܡܢ ܩܕܡ ܗܕܝܐ، ܐܚܢܢ ܝܘܚ ܐܬܘܪ̈ܝܐ، ܘܡܦܪܘܡܐ ܝܠܗ ܩܡܘ ܝܠܗ ܐܢܢܩܝܬܐ ܕܝܕܥܚ ܡܢܝ ܝܘܚ. ܣܒܒ ܕܗܘ ܙܒܢܐ ܕܒܢܝܡܝܢ ܐܪܣܢܝܣ ܒܟܬܒܐ ܝܠܗ ܡܢ ܩܕܡ ܦܠܫܐ ܩܕܡܝܐ، ܦܪܝܫܐ ܝܗܘܐ ܩܕ ܐܬܘܪ̈ܝܐ ܒܬܠܩܐ ܝܢܐ، ܐܢ ܗܘܝ ܗܕܡ̈ܐ ܕܥܕܬ̈ܐ ܦܪ̈ܝܫܐ ܟܠ ܚܕ ܩܐ ܓܢܗ، ܐܝܢܐ ܠܐ ܦܪܡܝ ܐܨܠܝܗܝ ܡܐܝܟܐ ܝܠܗ. So ܐܚܢܢ، ܝܥܢܝ، ܒܬܪ 100 ܫܢ̈ܐ ܗܪ ܗܝ message ܡܢܕܪܫ ܒܕܝܪܚ، ܕܟܬܒܐ ܡܐܟ ܒܢܝܡܝܢ ܐܪܣܢܝܣ، ܦܪܝܕܘܢ ܐܬܘܪܝܐ، ܚܟܝܡ ܪܒܐ ܦܪܗܬ، ܩܫܐ ܝܘܣܦ ܩܠܝܬܐ ܘܐܚܪ̈ܢܐ، ܒܥܝܐ ܡܟܪܙܝ ܠܗ ܩܐ ܡܠܬ. ܠܐ ܝܠܗ ܒܣ ܠܫܢܐ، ܐܝܢܐ ܝܠܗ identity، ܝܠܗ ܗܝ ܦܪܡܝܬܐ ܕܐܚܢܢ ܡܢܝ ܝܘܚ، ܐܢܐ ܡܢܝ ܝܘܢ. ܐܝܡܢ ܕܚܕ ܐܢܫܐ ܦܪܡܘܝܐ ܝܠܗ ܐܢܐ ܡܢܝ ܝܘܢ، ܡܐܝܟܐ ܝܘܢ ܐܬܝܐ، ܡܐܝܟܐ ܝܘܢ ܐܬܝܬܐ، ܐܨܠܝ ܡܘܕܝ ܝܠܗ، ܪܒܐ ܒܘܫ ܗܣܢܝ ܗܘ ܦܪܨܘܦܐ ܡܨܐ ܕܥܪ ܘܝܠܦ ܗܘ ܠܫܢܐ ܘܥܒܕ practice ܗܝ culture ܝܢ ܡܪܕܘܬܐ ܝܠܦ ܠܗ. ܐܝܢܐ ܐܝܡܢ ܕܠܐ ܝܕܥ ܠܗ ܓܢܗ ܡܢܝ ܝܠܗ، ܠܐ ܝܕܥ ܬܫܥܝܬܐ ܗܘܝ ܠܗ، ܒܫܪܐ ܝܠܗ، ܐܘܦ ܐܢ ܗܡܙܡ ܠܫܢܐ ܕܣܘܪܝܬ، ܠܐ ܝܕܥ ܓܢܗ ܡܢܝ ܝܠܗ. ܘܚܕ ܛܘܦܣܐ ܒܣ ܒܥܝܢ ܝܗܒܢ ܦܚܠܬܐ. ܐܝܡܢ ܕܒܪܚܫܢ ܗܘܐ ܓܘ ܫܢܬܐ 2003، ܒܚܕܪܢ ܗܘܐ ܓܘ ܕܫܬܐ ܕܢܝܢܘܐ، ܕܥܪܝ ܠܐܬܪܐ ܕܥܝܪܩ ܘܒܚܕܪܢ ܗܘܐ ܓܘ ܕܫܬܐ ܕܢܝܢܘܐ. ܗܘ ܡܢܕܝ ܒܘܫ ܡܦܫܡܢܐ ܩܐܠܝ ܝܗܘܐ ܚܙܢ ܐܢܫ̈ܐ ܗܡܙܘܡܐ ܠܫܢܐ ܕܣܘܪܝܬ ܠܐ ܝܕܥܝ ܡܢܝ ܝܢܐ. ܠܐ ܝܗܘܐ ܒܝܕܥܝܐ ܩܕܪܐ ܕܐܢ ܟܐܦ̈ܐ ܕܡܕܝܢܬܐ ܕܢܝܢܘܐ ܕܝܗܘܐ ܟܠܝܐ ܠܕܦܢܝܗܝ. ܠܐ ܝܗܘܐ ܒܝܕܥܝܐ ܩܕܪܐ ܕܐܢ ܥܬܝܩ̈ܐ ܕܝܢܐ ܬܚܘܬ ܐܪܥܐ، ܩܘܡܪܐ ܬܡܐ. ܠܐ ܝܢܐ ܒܝܕܥܝܐ ܩܕܪܐ ܕܥܕܬ̈ܐ ܕܝܢܐ ܒܚܝܐ ܓܘܝܗܝ، ܒܪܚܫܐ ܨܠܘܝܐ ܨܠܘܬܐ ܓܘܝܗܝ. ܐܢܝ ܐܢܫ̈ܐ ܠܐ ܝܗܘܐ ܒܝܕܥܝܐ ܡܢܝ ܝܢܐ. ܗܡܙܘܡܐ ܝܢܐ ܠܫܢܐ ܕܣܘܪܝܬ، ܐܝܬ ܠܗܘܢ ܗܝ ܡܪܕܘܬܐ ܝܪܬܘܬܐ ܕܐܡܪܚ ܚܛܘܣܐ ܝܢܐ ܐܬܘܪ̈ܝܐ ܝܢ ܣܘܪܝܝܐ، ܐܝܢܐ ܠܐ ܝܗܘܐ ܒܝܕܥܝܐ ܓܢܝܗܝ ܡܢܝ ܝܢܐ. ܠܝܬ ܗܘܐ ܠܗܘܢ ܩܕܪܐ ܥܠ ܕܗܝ ܐܪܥܐ ܕܝܗܘܐ ܒܚܝܐ ܥܠܗ. ܘܐܗܐ ܝܗܘܐ ܗܘ ܡܢܕܝ ܒܘܫ ܡܦܫܡܢܐ ܩܬܝ ܕܘܙܘܬܐ ܚܙܐ ܠܝ. ܫܒܘܩ ܡܢ ܗܠܒܬ ܐܝܟ ܚܕ ܒܪܢܫܐ ܠܐ ܒܥܝܬ ܚܙܝܬ ܓܘܢܓܪܐ ܕܒܪܢܫܐ. ܐܝܢܐ ܐܗܐ ignorance، ܐܗܐ ܠܐ ܝܕܥܬܐ، ܝܗܘܐ ܚܕ ܡܢܕܝ ܕܪܒܐ ܥܓܙ ܠܗ ܩܬܝ. ܒܟܠܝܐ ܝܘܢ ܪܒܐ ܓܗ̈ܐ ܪܫܝ ܒܫܝܫܐ ܝܘܢ ܐܡܪܢ ܟܡܐ ܡܦܫܡܢܬܐ ܝܠܗ ܚܕ ܕܢܐ ܕܘܠܗ ܟܠܝܐ ܒܚܝܐ ܒܪܫ ܥܬܝܩ̈ܐ ܒܐܢܝ ܐܡܝ̈ܐ ܕܫܢ̈ܐ ܩܐ ܛܘܦܣܐ family ܬܡܐ ܝܠܗ، ܒܒܗ ܬܡܐ ܝܗܘܐ ܒܪܝܐ، ܣܒܘܢܗ ܬܡܐ ܒܪܝܐ ܝܠܗ، ܘܒܚܝܐ ܝܠܗ ܕܦܢܐ ܕܥܬܝܩ̈ܐ ܐܬܘܪ̈ܝܐ ܥܬܝܩ̈ܐ، ܐܝܢܐ ܠܐ ܝܠܗ ܒܝܕܥܝܐ ܡܢܝ ܝܠܗ. ܗܪ ܗܕܟ ܝܠܗ ܒܫܪܪܐ، ܕܘܙ ܝܠܗ ܐܗܐ ܡܢܕܝ ܩܕ ܗܝܝܘܬܢ ܐܘܡܬܢܝܬܐ ܘܠܐ ܕܚܡܚ ܠܗ، ܐܢ ܛܠܩܐ ܠܢ ܗܝܝܘܬܢ ܐܚܪܢܐ ܠܝܬ ܠܢ ܒܘܣܡܐ ܒܚܕ ܡܢܕܝ ܐܚܪܢܐ، ܐܢ ܠܫܢܐ ܚܡܚ ܠܗ، ܗܠܒܬ ܠܫܢܐ ܝܠܗ ܐܣܝܪܐ ܒܗܝܝܘܬܢ. ܐܢ ܗܝܝܘܬܐ ܡܛܘܠܩܐ ܠܢ ܐܦ ܠܫܢܐ ܒܬ ܬܠܩ ܘܐܦ ܬܫܥܝܬܐ ܡܬܠܩܚ ܠܗ. ܡܢ ܗܕܟ ܪܒܐ ܐܢܢܩܝܬܐ ܝܠܗ ܩܕ ܐܢܝ ܡܢܕܝܢ̈ܐ ܕܝܢܐ ܐܣܝܪ̈ܐ ܒܚܕܕܐ، ܟܠܝܗܝ ܡܚܡܚ ܠܗ ܘܢܛܪܚ ܠܗ ܘܦܪܝܫܐܝܬ ܕܝܗ، ܡܚܕ ܡܘܕܟܪܘܟܘܢ ܩܕܡ ܥܕܢܐ، ܩܕ ܒܘܫܝܘܬܐ ܕܐܬܘܪ̈ܝܐ ܕܐܕܝܘܡ ܒܚܝܐ ܝܢܐ ܓܘ ܐܬܪ̈ܘܬܐ ܕܓܠܘܬܐ، ܪܚܩܐ ܡܢ ܐܪܥܐ ܕܐܬܘܪ، ܡܢ ܐܪܥܐ ܕܓܢܢ. ܣܢܝܓܪܐ ܪܘܒܪܬ، ܡܘܕܟܪ ܗܘܐ ܠܘܟܘܢ ܩܕ ܐܢܝ ܣܕܪ̈ܐ ܝܢ ܟܠܣ̈ܐ ܝܗܒܝܬܘܢ ܗܘܐ ܓܘ ܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܐܝ ܕܒܝܬ ܐܪ̈ܟܐ ܕܐܫܘܪ ܒܢܝܦܠ، ܬܡܐ ܝܠܗ ܓܘ ܕܗܘ ܒܢܝܢܐ ܕܗܝ ܕܘܟܬܐ. ܡܨܝܬ ܝܗܒܬ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܕܐܗܐ ܒܝܬ ܐܪ̈ܟܐ، ܣܒܒ ܐܚܢܢ ܥܒܝܕܐ ܝܘܚ ܚܕ ܦܩܬܐ ܡܢ ܪܒܝ ܢܝܢܘܣ ܢܝܪܪܝ ܡܢ ܩܕܡ ܚܕ ܫܢܬܐ ܘܦܠܓܐ ܗܪ ܓܘ ܕܐܝܐ ܒܝܬ ܐܪ̈ܟܐ ܝܩܝܪܬܐ. ܒܣ ܡܢܕܪܫ ܝܠܗ ܚܕܐ ܒܝܬ ܐܪ̈ܟܐ، ܚܕܐ ܕܘܟܬܐ ܪܒܐ ܡܪܬܐ ܕܐܝܩܪܐ ܘܐܝܬ ܠܗ ܪܒܐ ܟܬܒ̈ܐ ܛܝܡܢ̈ܐ، ܦܪܝܫܐܝܬ ܩܬܢ ܐܬܘܪ̈ܝܐ. ܝܗܒܬ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܕܐܝܐ ܒܝܬ ܐܪ̈ܟܐ، ܟܕ ܡܘܕܟܪܐ ܠܘܟܘܢ ܓܘ ܗܡܙܡܢܘܟܘܢ. ܪܒܐ ܒܐܝܩܪܐ ܘܪܒܐ ܒܚܕܘܬܐ. ܒܝܬ ܐܪ̈ܟܐ ܕܐܫܘܪ ܒܢܝܦܠ، ܡܢܕܝ ܩܕܡܝܐ ܝܗܘܐ ܚܕܐ ܬܚܡܢܬܐ. ܐܝܡܢ ܫܘܪܝܐ ܠܢ ܚܕܟܡܐ ܓܘܢܩ̈ܐ ܘܚܕ ܡܬܐ ܕܝܘܚ ܗܘܐ ܓܘ ܒܝܬ ܨܘܒܐ University of Illinois، ܒܝܬ ܨܘܒܐ ܕIllinois ܘܕܘܟܢ̈ܐ ܐܚܪ̈ܢܐ. ܫܘܪܝܐ ܠܢ ܓܘ ܚܕ ܥܠܘܠܐ ܕChicago، ܝܘܚ ܗܘܐ ܐܣܟܘܠܝ̈ܐ ܡܣܟܢ̈ܐ، ܒܚܝܠܐ ܐܝܬ ܗܘܐ ܠܢ ܚܕ ܦܠܣܐ ܓܘ ܓܝܒܢ، ܚܪܝܓܚ ܩܕ ܡܨܚ ܗܘܐ ܙܒܢܚ ܗܘܐ ܚܕ، ܕܒܩܚ ܗܘܐ ܟܪܝ، ܚܕ ܐܘܬܚ ܙܥܘܪܬܐ، ܘܡܘܬܒ ܠܢ ܫܡܗ ܒܝܬ ܐܪ̈ܟܐ ܕܐܫܘܪ ܒܢܝܦܠ. ܘܐܬܐ ܠܗܘܢ ܚܕܟܡܐ ܐܢܫ̈ܐ ܓܘܫܩ ܠܗܘܢ، ܚܙܐ ܠܗܘܢ ܚܕܟܡܐ ܟܬܒ̈ܐ ܪ̈ܘܦܝܬܐ، ܐܘܦ ܓܘܕܢ̈ܐ ܝܗܘܐ ܒܙܝܥܐ، ܕܗܝ ܕܘܟܬܐ ܡܘܬܒܐ ܗܘܐ ܥܬܝܩܬܐ، ܐܝ ܡܟܣܚ ܗܘܐ ܠܗܘܢ ܒܝܬ ܘܪܩܐ، ܩܕ ܠܐ ܗܘܚ ܗܘܐ ܢܚܝܦܐ ܝܢ ܒܥܝܚ ܗܘܐ ܬܡܙܚ ܗܘܐ، ܝܢ ܠܝܬ ܗܘܐ ܠܢ ܙܘܙ̈ܐ ܩܕ ܡܨܚ ܗܘܐ ܡܫܟܚܚ ܗܘܐ ܩܐ ܛܘܦܣܐ material، ܩܕ ܡܕܪܣܚ ܗܘܐ ܠܗ library ܗܘܝܐ ܗܘܐ ܫܦܝܪܬܐ. ܪ̈ܘܦܝܬܢ ܕܡܘܦܠܚܐ ܠܢ ܩܕ ܟܬܒܐ ܡܬܚ ܥܠܝܗܝ، ܫܩܝܠܐ ܠܢ ܡܢ ܚܕܟܡܐ ܐܬܘܪ̈ܝܐ ܕܐܝܬ ܗܘܐ ܠܗܘܢ ܕܘܟܢ̈ܐ ܙܒܢܝ ܗܘܘ ܫܬܝܬܐ. ܗܕܟܐ ܫܘܪܐ ܠܗ ܒܝܬ ܐܪ̈ܟܐ ܕܐܫܘܪ ܒܢܝܦܠ. ܐܢܐ ܝܘܢ ܗܘܐ، ܡܝܩܪܐ ܦܝܬܪ ܒܝܬ ܒܣܘ ܗܘܐ، ܕܝܠܗ ܫܪܝܢܐ ܕܥܝܢܐ، ܕܟܬܒܝ news ܕܕܘܢܝܐ، ܡܝܩܪܐ ܘܝܠܣܘܢ ܡܪܘܓܠ ܝܗܘܐ، ܘܚܕܟܡܐ ܓܘܢܩ̈ܐ ܘܚܕ ܡܬܐ ܐܚܪܢܐ ܕܝܗܘܐ ܗܝܪܢܢ. ܒܬܪ ܗܕܟ ܫܘܪܟ ܠܢ ܡܢ AUA Foundation، ܡܢ ܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܘܬܡܐ ܩܡ ܝܗܒܝ ܠܢ ܕܘܟܬܐ، ܘܫܘܪܐ ܠܢ ܡܙܝܘܕܐ ܥܠ ܡܢܝܢܐ ܕܟܬܒ̈ܐ ܕܝܢ، ܘܫܘܪܐ ܠܢ ܓܡܘܥܐ ܡܓܠܝܬ̈ܐ ܘܣܦܪܙܒܢ̈ܐ ܐܬܘܪ̈ܝܐ ܕܝܗܘܐ ܦܪܝܣܐ ܡܢ ܟܠܗ ܕܘܢܝܐ، ܡܢ ܬܘܪܟܝܐ، ܡܢ ܥܝܪܩ، ܡܢ ܐܝܪܢ، ܡܢ ܪܘܣܝܐ، ܡܢ ܕܘܟܢ̈ܐ ܓܡܥܚ ܗܘܐ. ܒܝܬ ܐܪ̈ܟܐ ܕܐܫܘܪ ܒܢܝܦܠ ܗܘܐ ܠܗ ܫܒܘܩ ܡܢ ܬܚܡܢܬܐ، ܚܕܟܡܐ ܦܪ̈ܨܘܦܐ ܐܝܬ ܗܘܐ ܠܗܘܢ ܚܘܒܐ ܕܡܪܕܘܬܐ ܐܬܘܪܝܬܐ، ܚܘܒܐ ܕܬܫܥܝܬܐ ܐܬܘܪܝܬܐ، ܘܢܝܫܐ ܕܝܢ ܝܗܘܐ ܩܕ ܥܒܕܚ ܟܘܬܫܐ ܡܢ ܕܐܢܝ ܕܝܢܐ ܒܐܡܪܐ ܬܫܥܝܬܢ ܠܐ ܝܠܗ ܚܕ ܓܘ ܐܘܡܬܢ ܘܩܡ ܬܪܥܐ ܕܐܘܡܬܢ. ܩܐ ܛܘܦܣܐ ܐܢ ܐܢܫ̈ܐ ܕܝܢ ܕܐܡܪܝ ܐܚܢܢ ܠܐ ܝܠܗ ܐܨܠܢ ܐܬܘܪܝܐ، ܐܚܢܢ ܝܘܚ ܩܐ ܛܘܦܣܐ ܟܠܕܝ̈ܐ، ܝܘܚ ܣܘܪܝܝܐ، ܠܝܬ ܠܢ ܝܣܘܪܐ ܡܢ ܐܬܘܪ̈ܝܐ، ܘܐܢ ܢܘܟܪ̈ܝܐ، ܐܡܪܝܟܝ̈ܐ، ܐܢܓܠܣܢܝ̈ܐ ܘܐܚܪ̈ܢܐ ܕܐܡܪܝ ܗܘܘ ܐܢ ܐܬܘܪ̈ܝܐ ܕܐܕܝܘܡ ܠܐ ܝܢܐ ܐܢ ܐܬܘܪ̈ܝܐ ܕܡܢ ܩܕܡ ܡܫܝܚܐ، ܦܪܝܫܐ ܝܢܐ. ܕܘܪܫܢ ܝܗܘܐ ܡܢ ܕܐܢ ܐܢܫ̈ܐ ܘܡܢ ܕܐܢ ܐܢܫ̈ܐ ܕܐܘܡܬܢ. ܘܦܠܚ ܠܢ ܪܒܐ ܫܢ̈ܐ ܒܩܫܝܘܬܐ ܡܢ ܟܠ ܐܬܘܪܝܐ ܘܐܬܘܪܝܬܐ، ܕܝܗܘܐ ܟܗܢܐ ܝܢ ܠܐ ܝܗܘܐ ܟܗܢܐ، ܡܢ ܥܕܬ̈ܐ ܦܪ̈ܝܫܐ، ܡܢ ܥܕܬܐ ܕܣܘܪܝܢ، ܡܢ ܥܕܬܐ ܕܟܠܕܝ̈ܐ. ܝܣܘܪܐ ܝܗܘܐ ܠܢ ܟܠܕܝ̈ܐ، ܒܢܝ̈ ܐܘܡܬܢ ܕܝܢܐ ܓܘ ܦܪܢܣܐ، Syrian Orthodox ܕܝܗܘܐ ܠEast Coast ܕܐܡܪܝܟܐ، ܩܐ ܛܘܦܣܐ ܡܢ New Jersey ܘܕܘܟܢ̈ܐ ܐܚܪ̈ܢܐ، ܝܗܘܐ ܠܢ ܕܘܪܫܐ، ܝܗܒܠܬܐ ܫܩܠܬܐ ܡܢ ܥܠܢܐ ܕܥܕܬܢ، ܦܛܪܝܪܟܐ ܡܪܝ ܐܕܝ ܬܪܝܢܐ ܐܬܐ ܠܗ ܬܡܐ ܚܙܝܐ ܠܗ ܒܝܬ ܐܪ̈ܟܐ، ܡܪܝ ܐܦܪܝܡ ܕܝܗܘܐ ܡܢ ܗܢܕܘܣܬܢ ܐܬܐ ܠܗ ܚܙܝܐ ܠܗ ܒܝܬ ܐܪ̈ܟܐ، ܒܬܪ ܗܕܟ ܩܕܝܫܘܬ ܡܪܝ ܕܢܚܐ ܐܬܐ ܠܗ ܚܙܝܐ ܠܗ ܒܝܬ ܐܪ̈ܟܐ، professors ܝܗܘܐ ܠܢ ܩܕ ܐܬܝ ܗܘܘ ܚܙܝ ܗܘܘ ܠܗ، ܝܗܘܐ ܒܕܪܫܐ ܡܢܝܗܝ، ܚܕܟܡܐ ܡܢܝܗܝ ܠܐ ܣܙܓܪܝ ܗܘܘ ܡܢܢ ܚܕܟܡܐ ܢܘܩܙ̈ܐ، ܝܗܘܐ ܠܢ lectures. ܟܠܗ ܐܢܐ ܘܡܓܡܥܬܐ ܕܟܬܒ̈ܐ، ܚܕܟܡܐ ܥܬܝܩ̈ܐ ܘmanuscripts ܥܬܝܩ̈ܐ، ܩܐ ܛܘܦܣܐ ܚܕ ܝܘܡܐ ܗܩܢܘܟܘܢ ܚܕ ܩܨܬ، ܐܢ ܐܝܬܠܘܟܘܢ ܥܕܢܐ. ܐܝܡܢ ܕܝܢ ܗܘܐ ܒܩܪܝܐ ܓܘ University of Chicago، ܟܐ ܥܒܪܢ ܗܘܐ ܓܘ ܐܢܐ ܕܘܟܢ̈ܐ ܕܙܒܢܝ ܟܬܒ̈ܐ ܥܬܝܩ̈ܐ ܘܚܫܚܫܢ ܗܘܐ ܒܣ ܟܬܒ̈ܐ ܕܐܬܘܪ̈ܝܐ ܕܡܫܟܚܢ ܗܘܐ ܠܗܘܢ، ܩܕ ܡܨܢ ܗܘܐ ܡܡܛܢ ܗܘܐ ܠܗܘܢ ܩܐ ܒܝܬ ܐܪܟܐ ܕܐܫܘܪܒܢܝܦܠ. ܐܝܐ ܡܩܕܡ ܒܠܟܐ 20 ܫܢ̈ܐ، 30 ܫܢ̈ܐ. ܚܕ ܝܘܡܐ ܐܢܐ ܘܡܝܩܪܐ ܦܝܬܪ ܒܝܬ ܒܣܘ ܬܡܐ ܝܘܚ ܗܘܐ، ܗܡܙܘܡܐ ܝܘܚ ܗܘܐ ܒܠܫܢܐ ܣܘܪܝܬ ܡܘܕܠܐ، ܗܘ ܐܢܫܐ ܕܝܗܘܐ ܙܒܘܢܐ ܟܬܒ̈ܐ، ܚܕ ܕܘܟܬܐ ܪܒܐ ܓܘܪܬܐ ܝܗܘܐ ܕܙܒܢܐ ܟܬܒ̈ܐ، ܪܒܐ ܥܬܝܩܬܐ ܝܗܘܐ. ܐܡܝܪܗ، ܒܠܫܢܐ ܕEnglish ܒܘܩܪܗ، ܐܡܝܪܗ: What language are you speaking? ܡܘܕܝ ܠܫܢܐ ܝܬܘܢ ܗܡܙܘܡܐ؟ ܐܡܝܪܢ: ܠܫܢܐ Assyrian، ܐܬܘܪܝܐ. ܐܡܝܪܗ: ܐܘ، ܡܢ ܩܕܡ ܚܕܟܐ، ܚܕ ܐܢܫܐ ܩܫܐ ܝܗܘܐ، ܡܘܢܝܚ ܠܗ، ܘܟܬܒ̈ܐ ܟܠܗ ܙܘܒܢܐ ܠܗ ܩܬܝ. ܒܥܝܢ ܐܬܝܬܘܢ ܚܙܝܬܘܢ ܐܢܝ ܟܬܒ̈ܐ. ܐܢ ܒܥܝܬܘܢ ܙܒܢܝܬܘܢ. ܐܡܝܪܢ: Of course ܒܥܝܚ ܐܬܚ. ܐܡܝܪܗ: ܠܐ ܐܕܝܘܡ، ܣܒܒ ܟܬܒ̈ܐ ܡܘܬܒܢ ܚܕ ܕܘܟܬܐ، ܠܐ ܡܨܢ ܡܚܙܢܘܟ ܐܕܝܘܡ. ܩܘܕܡܐ ܝܢ ܗܘ ܝܘܡܐ ܐܚܪܢܐ ܐܬܬ ܐܬܢ، ܘܐܢܐ ܡܚܙܢܘܟ ܟܬܒ̈ܐ. ܐܢܐ، of course، ܪܒܐ ܣܘܕܝܬܝ ܝܗܘܐ ܕܚܙܢ ܗܘܐ ܡܘܕܝ ܟܬܒ̈ܐ ܐܝܬܢ. ܚܫ ܠܝ ܬܡܐ ܒܢܘܫܝ ܗܘܐ ܡܢ ܕܐܘܐ ܐܢܫܐ، ܐܡܝܪܝ ܠܐܟܐ ܝܘܢ، ܐܡܝܪܗ: Okay، ܬܐ ܡܢܝ. ܩܡ ܣܩ ܠܝ ܠܚܕ ܕܘܟܬܐ، ܣܩ ܠܢ ܓܘ ܚܕ ܐܘܬܚ ܪܒܐ ܚܫܟܢܬܐ ܙܥܘܪܬܐ. ܦܠܓܢ̈ܐ ܥܬܝܩ̈ܐ، ܒܢܝܢܐ ܝܗܘܐ ܙܘܕܐ ܡܢ 150 ܫܢ̈ܐ ܥܬܝܩܐ. ܦܬܚ ܠܗ ܚܕ ܨܢܕܘܩܐ، ܦܘܠܛ ܠܗ ܚܕ ܟܬܒܐ، ܝܥܢܝ ܥܬܝܩܐ ܘܚܠܝܡܐ. ܝܗܘܐ ܓܠܕܐ ܥܠܗ ܕܩܝܣܐ، ܦܬܘܬܐ ܕܟܬܒܐ ܝܗܘܐ ܩܝܣܐ ܥܬܝܩܐ ܘܐܣܝܪܐ ܟܠܗ ܒܝܬ ܓܠܕܐ. ܡܘܬܝ ܠܗ ܟܬܒܐ ܩܕܡܝܬܝ ܘܦܬܚ ܠܗ. ܘܗܝ ܥܕܢܬܐ ܝܗܘܐ ܚܕ ܥܕܢܐ ܝܥܢܝ ܥܒܪܝ ܓܘܗ ܚܕ 5 ܕܩܝܩ̈ܐ، 10 ܕܩܝܩ̈ܐ، ܚܫܒ ܠܝ ܝܥܢܝ ܦܠܝܛ ܠܝ ܡܢ ܫܝܟܓܘ ܘܚܫ ܠܝ ܚܕ ܕܘܟܬܐ ܐܚܪܬܐ. ܐܝܡܢ ܓܫܘܩܢ ܗܘܐ ܒܠܫܢܐ ܕܐܝܕܐ ܟܬܝܒܐ ܐܘܐ ܟܬܒܐ، ܗܠܒܬ ܝܗܘܐ ܟܬܒܐ ܕܚܘܕܪܐ. ܐܚܟܝ ܐܢܐ ܠܐ ܝܘܢ ܗܘܐ ܒܝܕܥܝܐ ܗܝ ܥܕܢܬܐ. ܓܫܘܩܢ ܗܘܐ ܒܕܐܢܝ ܚܒܪ̈ܢܐ ܘܒܫܩܠܢ ܗܘܐ ܪܝܚܐ ܕܒܣܡܐ ܡܢ ܕܐܘܐ ܟܬܒܐ. ܐܝܬ ܗܘܐ ܩܛܥ̈ܐ ܕܒܣܡܐ ܓܘܗ، ܐܣܝܪܐ ܚܕܟܡܐ ܦܬܘܬ̈ܐ، ܚܕܟܡܐ ܘܬܩܢܐ ܗܘܐ ܗܕܟܐ ܩܝܕܐ ܚܕܟܡܐ ܡܢܗ. ܘܠܕܦܢܬܐ ܕܟܬܒܐ ܒܟܬܒܐ ܝܢܐ، ܩܐ ܛܘܦܣܐ، ܥܘܡܪܐ ܕܡܪܝ ܓܝܘܪܓܝܣ ܦܝܫ ܠܗ ܫܘܬܐܣܐ ܓܘ ܡܬܐ ܕܦܠܢ ܡܬܐ، ܩܐ ܛܘܦܣܐ ܫܢܬܐ ܕܚܕܟܐ ܒܟܬܒܐ ܝܢܐ. ܚܪܬܐ ܒܚܙܝܐ ܝܘܬ ܐܦܣܩܘܦܐ ܕܐܘܪܡܝ ܦܝܫ ܠܗ، you know، ܡܘܢܝܚ ܠܗ، ܗܕܟܐ ܒܟܬܒܐ ܝܢܐ ܕܟܪܐ. ܐܡܝܪܝ ܩܐ ܕܗܘ ܐܢܫܐ، ܐܘܐ ܡܐܝܟܐ ܝܘܬ ܡܘܫܟܚܐ؟ ܐܡܝܪܗ ܠܐ ܡܨܢ ܝܗܒܢܘܟ ܫܡܐ ܕܗܘ ܐܢܫܐ ܕܝܗܒ ܠܗ ܩܬܝ، ܝܥܢܝ ܝܗܘܐ ܚܕ mystery، ܚܕ ܩܨܬ، ܗܠܒܬ ܚܪܬܐ ܝܕܥ ܠܢ ܡܘܕܝ ܝܠܗ ܩܨܬ. ܐܡܝܪܗ ܐܝܢܐ ܒܥܝܢ ܙܒܢܢ ܩܬܘܟܘܢ 10,000 ܕܘܠܪ̈ܐ، ܐܢ ܒܥܝܬܘܢ ܙܒܢܝܬܘܢ ܐܘܐ ܟܬܒܐ. ܐܡܝܪܝ ܡܨܢ ܡܝܬܝܢ ܚܕ ܩܫܐ ܡܢ ܥܘܡܪܢ، ܚܕ ܫܡܫܐ ܩܕ ܚܙܐ ܠܗ ܐܘܐ ܟܬܒܐ ܒܘܫ ܝܕܥ ܒܠܕܘܬܐ. ܡܘܝ ܠܢ ܗܘܐ ܒܣܝܡܐ ܩܫܐ ܥܡܢܘܐܝܠ، ܕܝܠܗ ܗܕܝܐ ܡܪܝ ܥܡܢܘܐܝܠ ܓܘ ܟܢܕܐ، ܘܚܕ ܚܒܪܐ ܐܝܬ ܗܘܐ ܠܝ ܡܝܩܪܐ ܣܪܓܘܢ ܣܪܓܝܣ ܝܗܘܐ ܫܡܫܐ، ܐܬܐ ܠܗܘܢ ܡܢܝ، ܩܡ ܚܙܐ ܠܗ ܐܘܐ ܟܬܒܐ، ܡܘܩܪܡ ܠܗܘܢ، ܐܡܝܪܗ ܐܘܐ ܝܠܗ ܟܬܒܐ ܕܚܘܕܪܐ، ܘܐܘܐ ܟܬܒܐ ܓܘܗ ܐܝܬܢ ܠܝܛܐ. ܟܠ ܐܢܫܐ ܕܡܦܠܚ ܠܗ ܐܘܐ ܟܬܒܐ ܩܐ business، ܩܐ ܬܓܪܘܬܐ، ܝܢ ܦܠܛ ܠܗ ܡܢ ܥܕܬܐ ܦܐܫ ܠܝܛܐ. ܘܟܬܝܒܐ ܝܗܘܐ ܚܕ ܠܝܛܐ، ܩܕ ܝܘܡܢ̈ܐ ܒܥܒܪܝ ܣܡܢ̈ܐ ܘܠܐ ܛܡܘܝ، ܡܐܟ ܕܐܢ ܠܝܛܐ ܥܬܝܩܬܐ ܕܐܬܘܪ̈ܝܐ ܕܩܕܡܬܐ ܡܦܠܚܝ ܗܘܘ. ܐܡܝܪܗ ܗܘ ܐܢܫܐ، well، ܐܢܐ ܠܐ ܡܨܢ ܙܒܢܢ 10,000 ܕܘܠܪ̈ܐ. 10,000 ܐܝܟܐ ܡܫܟܚܚ؟ ܠܝܬ 10,000 ܕܘܠܪ̈ܐ. ܐܡܝܪܗ ܠܐ ܡܨܝܬܘܢ، ܐܢܐ ܒܫܕܪܢ ܩܐ ܢܝܘܝܘܪܟ، ܙܒܢܢ ܐܘܐ ܟܬܒܐ ܓܘ ܢܝܘܝܘܪܟ، ܣܒܒ ܐܢ ܙܘܙ̈ܝ ܓܪܓ ܕܥܪܝ. ܥܒܪܗ ܥܕܢܐ، ܦܘܪܦܠ ܠܢ ܒܝܗ ܐܢ ܡܨܬ ܒܘܫ ܐܪܙܢ ܝܗܒܬ ܠܗ ܩܐ ܐܢ، ܠܐ ܡܨܝ ܠܢ. ܐܣܟܘܠܝܐ ܠܐ ܝܘܚ ܡܨܝܐ ܡܩܡܚ ܗܘܐ ܙܘܙ̈ܐ ܩܕ ܙܒܢܚ ܠܗ ܐܘܐ ܟܬܒܐ. ܥܒܪܗ ܥܕܢܐ، ܐܬܐ ܠܗ ܥܕܢܐ، ܩܡ ܩܪܝ ܠܝ ܬܠܦܘܢ ܐܘ، ܐܡܝܪܗ ܒܬܟܪܬ ܡܩܕܡ ܚܕܟܡܐ ܝܪ̈ܚܐ ܩܪܝܘܟ ܝܢ ܗܘܐ ܒܣ ܕܐܘܐ ܟܬܒܐ؟ ܐܡܝܪܝ ܗܐ ܒܬܟܪܢ. ܐܡܝܪܗ ܒܥܝܬ ܐܕܝܐ ܙܒܢܬ ܠܗ؟ ܒܝܗܒܚ ܠܗ ܩܐܠܘܟܘܢ 6,000 ܕܘܠܪ̈ܐ. ܚܫ ܠܝ ܓܘܡܥ ܠܝ ܡܝܩܪܐ David Malik ܚܒܪܝ ܘPeter ܒܝܬ ܒܣܘ ܘܐܚܪ̈ܢܐ ܓܘܢܩ̈ܐ، Doctor Robert Karukian ܕܝܠܗ ܗܕܝܐ ܓܘ San Francisco. ܓܘܡܥ ܠܢ ܙܘܙ̈ܐ ܡܢ ܓܢܢ ܘܚܫ ܠܢ ܐܘܐ ܟܬܒܐ ܙܒܢ ܠܢ. ܡܘܝܐ ܠܢ ܥܠ ܒܝܬ ܐܪ̈ܟܐ ܕܐܫܘܪܒܢܝܦܠ. ܐܘܐ ܟܬܒܐ ܦܝܫܐ ܝܗܘܐ ܟܬܝܒܐ ܫܢܬ 1676، ܘܐܝܬ ܗܘܐ ܚܕ ܟܬܒܐ ܐܚܪܢܐ ܡܢܗ، ܦܪܕܝܣܐ ܕܥܕܝܢ، ܕܡܪܝ ܥܒܕܝܫܘܥ ܕܨܘܒܐ، ܕܝܢܐ ܫܥܪ̈ܐ ܪܒܐ ܫܦܝܪ̈ܐ، ܦܝܫܐ ܟܬܝܒܐ ܫܢܬ 1580. ܡܘܝܐ ܠܢ ܐܢ ܟܬܒ̈ܐ ܡܢ ܕܐܘܐ ܙܒܢܢܐ ܘܡܘܬܒܐ ܠܢ ܓܘ ܒܝܬ ܐܪ̈ܟܐ ܕܐܫܘܪܒܢܝܦܠ. ܗܕܝܐ، ܗܘܝ ܒܣܝܡ̈ܐ، ܗܕܡ̈ܐ ܕܒܝܬ ܐܪ̈ܟܐ ܕܐܫܘܪܒܢܝܦܠ ܡܘܬܒܐ ܝܢܐ ܓܘ ܫܘܫܐ. ܘܐܝܐ ܩܨܬ ܟܬܝܒܢ ܗܘܐ ܩܐ ܗܕܡ̈ܐ ܕܒܝܬ ܐܪ̈ܟܐ ܕܚܙܝ ܠܗ ܐܘܐ ܟܬܒܐ ܩܕ ܠܐ ܒܣ ܗܘܝ ܠܗܘܢ ܩܕܪܐ ܩܐ، ܝܥܢܝ، ܐܘܐ ܟܬܒܐ ܟܡܐ ܥܬܝܩܐ ܝܠܗ، ܐܝܢܐ ܗܝ ܩܨܬ ܕܐܟܝ ܐܘܐ ܟܬܒܐ ܡܛܝܐ ܠܡܢܕܪܫ ܠܐܝܕܐ ܕܐܬܘܪ̈ܝܐ، ܣܒܒ ܝܗܘܐ ܐܝܕܐ ܕܢܘܟܪ̈ܝܐ. ܘܐܘܐ ܟܬܒܐ ܐܬܝܐ ܝܗܘܐ ܡܢ ܚܕ ܡܬܐ ܫܡܗ ܐܚܣܡ، ܝܗܘܐ ܦܝܫܬܐ ܡܘܩܕܬܐ ܘܬܠܝܚܬܐ ܓܘ ܗܟܪܝ، ܡܢ ܬܡܐ ܚܝܫܐ ܝܠܗ ܥܠ ܐܘܪܡܝ، ܦܝܫܐ ܝܠܗ ܐܘܐ ܟܬܒܐ ܓܘ ܐܘܪܡܝ، ܡܢ ܐܘܪܡܝ ܐܬܝܐ ܝܠܗ ܥܠ عراق، ܓܘ ܡܘܨܠ، ܡܢ ܡܘܨܠ ܡܛܝܐ ܝܠܗ ܠܐܡܪܝܟܐ ܒܐܘܪܚܐ ܕܐܗܐ ܩܫܐ ܕܝܗܘܐ ܡܘܢܝܚܐ. ܐܝܡܢ ܕܡܢܝܘܚܐ ܝܠܗ ܐܘܐ ܩܫܐ، ܒܪܘܢܗ ܕܠܝܬ ܠܗ ܐܝܩܪܐ ܩܐ ܕܗܝ ܝܪܬܘܬܐ، ܙܒܘܢܗ ܝܠܗ ܐܘܐ ܟܬܒܐ. So ܡܛܝܐ ܝܠܗ ܠܐܝܕܐ ܕܢܘܟܪ̈ܝܐ، ܒܬܪ ܗܕܟ ܡܛܐ ܠܗ ܠܒܝܬ ܐܪ̈ܟܐ ܕܐܫܘܪܒܢܝܦܠ. ܚܕ ܙܘܝܚܐ ܓܘܪܐ ܝܗܘܐ ܩܬܢ ܕܘܙܘܬܐ، ܐܝܡܢ ܕܐܘܐ ܟܬܒܐ ܡܛܐ ܠܗ ܩܐܠܢ، ܣܒܒ ܝܗܘܐ ܚܕ ܣܗܡܐ ܕܝܪܬܘܬܐ ܕܝܢ، ܬܠܘܩܐ ܝܘܚ ܗܘܐ. ܐܝܢܐ ܐܢ ܓܫܩܬ ܠܗ ܐܘܐ ܟܬܒܐ، ܐܢ ܫܩܠܬ ܪܝܚܐ ܡܢ ܕܐܘܐ ܟܬܒܐ، ܝܥܢܝ ܒܕܥܪܬ ܠܒܬܪܐ ܙܒܢܐ ܕܥܬܝܩܐ. ܘܗܘ ܡܢܕܝ ܩܕܡܝܐ ܕܥܒܝܕ ܠܢ ܐܝܡܢ ܫܩܠ ܠܢ ܐܘܐ ܟܬܒܐ ܚܫ ܠܢ ܒܬ ܚܪܢ ܐܝܬ ܗܘܐ ܡܢܚܐ ܕܩܫܝܫܐ ܟܟܘ ܠܙܪ، ܝܗܘܐ ܓܘ ܫܝܟܓܘ، ܝܗܘܐ ܚܕ ܟܗܢܐ ܪܒܐ ܒܥܝܚ ܗܘܐ ܠܗ، ܓܘܪܐ ܒܫܢ̈ܐ ܝܗܘܐ، ܕܩܢܗ ܚܘܪܐ ܝܪܝܟܐ، ܝܗܘܐ ܓܘ hospital، ܗܘ ܝܘܡܐ ܚܫ ܠܢ ܐܘܐ ܟܬܒܐ ܕܚܘܕܪܐ، ܩܡ ܡܬܚ ܠܗ ܓܘ ܐܝܕܬܗ ܡܢܕܝ ܩܕܡܝܐ، ܓܘܫܩ ܠܗ ܘܒܟܐ ܠܗ. ܐܡܝܪܗ ܡܣܟܢܬܐ ܥܕܬܐ ܕܡܕܢܚܐ، ܡܘܕ ܓܘܢܓܪܐ ܩܘܒܠܬܐ ܝܠܗ، ܫܫ ܠܗ ܪܫܗ ܡܣܟܢܐ. ܠܐ ܒܥܐ ܠܢ ܥܓܙܚ ܠܗ، ܐܚܟܝ ܒܥܐ ܠܢ ܡܚܕܚ ܠܗ ܩܕ ܡܘܫܟܚ ܠܢ ܚܕ ܟܬܒܐ ܥܬܝܩܐ ܕܥܕܬܐ ܕܡܕܢܚܐ ܡܦܠܚܐ ܗܘܐ ܠܗ، ܐܬܘܪ̈ܝܐ ܡܦܠܚܝ ܗܘܐ ܠܗ. So ܪܒܐ ܚܕܝ ܠܗ، ܘܐܚܢܢ ܚܕܝ ܠܢ ܘܐܕܝܐ، ܝܥܢܝ ܒܥܝܢ ܐܢ ܓܘܢܩ̈ܐ ܘܚܡܬ̈ܐ ܕܝܢܐ ܒܚܙܝܐ ܗܘܐ ܟܬܒܐ ܗܘܝ ܠܗܘܢ ܗܘ ܪܓܫܬܐ ܩܕ ܐܚܢܢ ܩܡ ܗܘܝ ܠܢ ܐܝܡܢ ܕܡܘܫܟܚ ܠܢ. ܐܗܐ ܝܠܗ ܒܝܬ ܐܪ̈ܟܐ ܕܐܫܘܪܒܢܝܦܠ. ܚܝܬܘܢ، ܒܣܝܡܐ ܪܒܐ. ܡܓܕ ܚܕܐ ܡܘܕܥܢܘܬܐ ܪܒܐ ܫܦܝܪܬܐ ܝܗܒܠ ܠܘܟܘܢ ܒܘܬ ܕܐܗܐ ܒܝܬ ܐܪ̈ܟܐ. ܘܐܢܝ ܟܬܒܐ ܚܙܝܐ ܠܗ ܪܒܝ ܣܡܝܪ، ܐܢܐ ܠܐ ܝܘܢ ܚܙܝܬܐ. ܒܚܝܠܐ ܕܐܠܗܐ ܩܘܪܒܐ ܥܕܢܐ. ܒܣܝܡܐ. ܡܝܩܪܐ ܪܘܒܪܬ، ܡܒܘܬ ܦܝܫܐ ܝܢܐ ܡܘܦܠܚܐ ܟܕ ܐܢܝ ܣܕܪ̈ܐ ܩܕ ܡܩܪܘܝܐ ܝܬܘܢ ܬܡܐ، ܘܒܡܘܕ ܠܫܢܐ ܝܢܐ ܐܢܝ ܡܒܘܬ؟ ܐܝܢܐ ܒܘܫܝܘܬܐ ܕܝܗ ܝܢܐ ܒܠܫܢܐ ܕEnglish، ܘܚܕ ܣܗܡܐ ܝܢܐ ܒܠܫܢܐ ܕܣܘܪܬ. ܘܩܡܘ ܝܢܐ ܒܠܫܢܐ ܕEnglish؟ ܣܒܒ، ܝܥܢܝ ܬܫܥܝܬܢ ܥܬܝܩܬܐ ܦܪܝܫܐܝܬ، ܡܢ ܩܕܡ ܙܒܢܐ ܕܡܫܝܚܝܘܬܐ، ܘܬܫܥܝܬܢ ܒܬܪ ܙܒܢܐ ܕܡܫܝܚܝܘܬܐ، ܡܨܚ ܐܡܪܚ ܠܗ ܬܫܥܝܬܐ ܣܘܪܝܝܬܐ، ܝܢ Syriac Studies. ܐܝܬ ܪܒܐ ܢܘܟܪ̈ܝܐ ܕܝܢܐ ܟܬܝܒܐ ܪܒܐ ܒܣܘ ܒܠܫܢܐ ܕEnglish، ܐܘܦ ܠܫܢܐ ܕܦܪܢܣܝܐ ܩܐ ܛܘܦܣܐ، ܠܫܢܐ ܕܐܘܪܣܢܝܐ ܐܝܬܢ، ܠܫܢܐ ܕܥܪܒܝ ܐܝܬܢ. ܐܚܟܝ ܒܠܫܢܐ ܕEnglish ܡܛܝܐ ܝܢܐ ܐܢܝ studies ܚܕ ܕܪܓܐ ܪܒܐ ܥܠܝܐ. ܐܚܢܢ ܒܢܚ ܥܠ ܕܐܢ ܡܒܘܥ̈ܐ ܕܝܢܐ ܒܘܫ ܙܘܕܐ ܒܘܫܝܘܬܐ ܕܝܗ ܒܠܫܢܐ ܕEnglish، ܕAssyriology. ܥܠ ܬܫܥܝܬܢ ܚܕܬܐ ܦܪܝܫܐܝܬ ܕܪܒܐ ܡܢܢ ܝܘܚ، ܐܝܟ ܕܐܡܪܚ ܣܗܕ̈ܐ ܥܠܗ، ܬܫܥܝܬܐ ܕܩܐ ܛܘܦܣܐ ܕܙܒܢܐ ܕܗܟܪܝ ܘܐܘܪܡܝ. ܐܝܬܠܢ ܪܒܐ ܟܬܒ̈ܐ ܕܗܕܝܐ ܕܝܢܐ ܟܬܝܒܐ ܒܠܫܢܐ ܕܓܢܢ، ܩܐ ܛܘܦܣܐ ܟܬܒܐ ܕܡܠܟ ܝܥܩܘܒ، ܟܬܒܐ ܕܡܠܟ ܠܘܟܘ، ܟܬܒܐ ܕܪܒܝ ܟܘܪܫ ܒܢܝܡܝܢ، ܟܬܒܐ ܕܒܢܝܡܝܢ ܐܪܣܢܝܣ، ܟܠܗ ܒܠܫܢܐ ܕܓܢܢ، ܡܦܠܘܚܐ ܝܘܚ ܐܢܝ ܡܒܘܥ̈ܐ. ܠܐܟܐ ܒܐܬܝܐ ܝܠܗ ܒܘܩܪܐ، ܦܚܠܬܐ ܪܒܝ ܣܡܝܪ. ܬܫܥܝܬܐ ܥܬܝܩܬܐ ܘܬܫܥܝܬܐ ܚܕܬܐ، ܕܐܟܝ ܦܘܩܕ ܠܘܟܘܢ. ܬܫܥܝܬܐ ܚܕܬܐ ܕܪܐ ܕ20، ܦܠܫܐ ܩܕܡܝܐ، ܦܠܫܐ ܬܪܝܢܐ ܬܒܝܠܝܐ، ܘܣܝܡܝܠܐ ܘܪܒܐ ܪܒܐ ܩܘܡܝܬ̈ܐ ܐܚܪ̈ܢܐ ܩܕ ܗܘܝܐ ܝܢܐ ܓܘ ܐܘܡܬܐ ܕܝܢ. ܐܢܝ ܩܨܬ̈ܐ ܝܢܐ ܓܘ ܕܐܢܝ ܕܘܪ̈ܫܐ ܕܝܘܟܘܢ ܝܢ ܠܐ؟ ܗܐ، ܝܢܐ. ܩܐ ܛܘܦܣܐ، ܩܡܘ، ܩܐ ܛܘܦܣܐ ܐܝܬܢ ܚܕܟܡܐ ܡܢܕܝܢ̈ܐ ܡܝܩܪܬܐ ܓܢܐ، ܫܩܠܚ ܐܝܟ ܚܕ ܛܘܦܣܐ ܩܨܬܐ ܕܣܝܡܝܠܐ. ܐܕܝܐ ܐܝܡܢ ܕܝܠܗ ܒܟܬܒܐ ܒܣܘ ܚܕ ܕܢܐ ܡܐܟ ܣܥܬܝ ܚܘܣܪܝ، ܕܝܠܗ ܥܪܒܝܐ ܒܥܬܝܐ، ܬܚܡܢܬܐ ܥܪܒܝܬܐ، ܒܟܬܒܐ ܝܠܗ ܩܕ ܦܪܡܢ ܣܝܡܝܠܐ ܠܐ ܝܗܘܐ ܦܪܡܢ. ܒܩܪܝܘ ܝܠܗ The Assyrian Affair، ܝܥܢܝ ܚܕ ܩܘܡܬܐ ܗܘܐ ܠܗ، ܠܐ ܝܗܘܐ ܦܪܡܢ. So ܐܚܢܢ ܐܝܡܢ ܕܝܘܚ ܓܫܘܩܐ ܠܕܐܗܐ ܬܫܥܝܬܐ، ܠܐ ܒܣ ܒܥܝܚ ܗܘܝ ܠܢ ܪܚܫܐ ܝܢ ܬܚܡܢܚ ܒܣܘ ܡܢ ܓܒܐ ܕܠܒܐ، ܐܝܢܐ ܒܥܝܚ ܩܪܚ ܠܗ ܒܚܕ ܐܘܪܚܐ scientific، ܝܥܢܝ ܚܕ ܐܘܪܚܐ ܕܗܘܢܢ ܡܦܠܚܚ ܒܣܘ. ܩܡܘܕܝ ܝܠܗ ܚܘܣܪܝ ܗܕܟܐ ܒܟܬܒܐ ܒܣ ܕܦܪܡܢ ܣܝܡܝܠܐ؟ So ܒܩܪܝܐ ܝܘܚ ܪܒܐ ܒܣ ܕܓܫܩܝܬ̈ܐ ܦܪ̈ܝܫܐ، ܒܩܪܝܐ ܝܘܚ ܡܠܟ ܝܥܩܘܒ ܡܘܕܝ ܝܠܗ ܒܟܬܒܐ، ܒܩܪܝܐ ܝܘܚ ܡܠܟ ܠܘܟܘ ܡܘܕܝ ܝܠܗ ܒܟܬܒܐ، ܒܩܪܝܐ ܝܘܚ Stafford ܡܘܕܝ ܝܠܗ ܒܟܬܒܐ، ܒܩܪܝܐ ܝܘܚ ܚܘܣܪܝ ܡܘܕܝ ܝܠܗ ܒܟܬܒܐ، John Joseph ܡܘܕܝ ܝܠܗ ܒܟܬܒܐ، ܡܢ ܟܬܒ̈ܐ ܦܪ̈ܝܫܐ ܝܢܐ ܒܣ ܣܝܡܝܠܐ. ܐܝܢܐ ܐܝܡܢ ܕܝܘܚ ܒܩܪܝܐ ܩܐ ܛܘܦܣܐ ܒܫܪܟܬܐ ܕܐܬܘܪ̈ܝܐ ܓܘ ܦܠܫܐ ܬܪܝܢܐ، ܠܝܬܢ ܪܒܐ controversy ܒܘܬ ܕܐܘܐ ܡܢܕܝܢ̈ܐ، ܝܥܢܝ ܚܘܣܪܝ ܠܝܬ ܠܗ ܚܕ ܡܢܕܝ ܕܐܡܪ ܒܘܬ ܕܐܘܐ ܡܢܕܝܢ̈ܐ، ܓܫܘܩܐ ܚܠ ܒܘܫ ܙܘܕܐ ܡܒܘܥܐ ܕܐܬܘܪ̈ܝܐ ܕܝܢܐ ܟܬܝܒܐ. ܩܐ ܛܘܦܣܐ ܫܪܟܬܐ ܕܐܬܘܪ̈ܝܐ ܓܘ ܦܠܫܐ ܬܪܝܢܐ، ܝܢ ܓܘ ܐܡܪܝܟܐ ܝܢ ܓܘ ܪܘܣܝܐ ܝܢ ܐܘܦ ܡܢ ܓܘ ܥܝܪܩ، ܠܐ ܝܗܘܐ ܚܕ، ܡܨܚ ܐܡܪܚ Assyrian case، ܐܝܢܐ ܒܚܒܫܐ ܝܗܘܐ ܓܘܗ ܐܬܘܪ̈ܝܐ. ܦܘܪܫܘܢܝܐ ܒܝܠ ܣܝܡܝܠܐ ܘܒܝܠ ܫܪܟܬܐ ܕܐܬܘܪ̈ܝܐ ܓܘ ܦܠܫܐ ܬܒܝܠܝܐ ܬܪܝܢܐ، ܝܠܗ ܩܕ ܩܨܬܐ ܕܣܝܡܝܠܐ ܐܝܬ ܠܗ ܐܣܘܪܐ ܒܘܬ ܐܘܡܬܐ ܐܬܘܪܝܬܐ ܟܠܢܐܝܬ. ܫܪܟܬܐ ܕܐܬܘܪ̈ܝܐ ܓܘ ܦܠܫܐ ܬܪܝܢܐ ܡܢ ܓܒܐ ܕܚܝܠܘ̈ܬܐ ܕܐܘܪܘܣܢܝܐ، ܝܢ ܡܢ ܓܒܐ ܕܚܝܠܘ̈ܬܐ ܕܐܢܓܠܣܢܝܐ ܕܓܘ ܥܝܪܩ، ܝܢ ܡܢ ܓܒܐ ܕܚܝܠܘ̈ܬܐ ܕܐܡܪܝܟܝܐ ܓܘ ܐܡܪܝܟܐ، ܕܪܩܘܒܠ ܚܝܠܘ̈ܬܐ ܕܓܪܡܢܝܐ ܓܘ ܝܘܪܘܦ، ܠܐ ܝܗܘܐ ܩܨܬ national case، ܩܨܬ ܐܘܡܬܢܝܬܐ ܕܐܬܘܪ̈ܝܐ. ܝܗܘܐ ܦܪܨܘܦܐ ܐܬܘܪܝܐ، ܝܢ ܚܕ ܓܘܫܡܐ ܐܬܘܪܝܐ ܫܘܪܟ ܠܗܘܢ ܓܘ ܦܠܫܐ ܐܚܪܢܐ. ܘܪܒܐ ܗܘܐ، ܪܒܐ ܗܘܐ. ܕܘܙ، ܕܘܙ. ܐܝܢܐ ܪܒܐ ܓܢܒܪܐ ܗܘܝܐ ܝܢܐ. ܕܘܙ، ܕܘܙ، ܪܒܐ ܕܘܙ. ܐܚܟܝ، ܝܥܢܝ ܐܢܐ ܦܪܫܐ ܝܘܢ ܠܐܟܐ ܒܝܠ ܚܕ national case، ܝܥܢܝ ܚܕ case ܕܝܢܐ ܐܬܘܪ̈ܝܐ ܩܐ ܛܘܦܣܐ ܟܘܬܫܐ ܕܝܗܝ ܝܗܘܐ ܡܫܟܚܝ ܗܘܐ ܚܕ ܟܪܐ ܩܐ ܐܗܘܠ ܐܘܡܬܢܝܬܐ ܕܝܗܝ ܒܙܒܢܐ ܕܣܡܝܠܐ ܝܢ ܦܠܫܐ ܩܕܡܝܐ ܕܕܘܢܝܐ، ܘܐܝܡܢ ܝܥܢܝ ܒܬܪ ܕܦܪܩ ܠܗ ܩܨܬܐ ܕܣܡܝܠܐ ܚܕܟܐ ܦܝܫܐ ܐܗܐ ܕܝܐܡܪܚ ܠܗ قضية آشورية، Assyrian case، ܨܒܘܬܐ، ܨܒܘܬܐ ܐܬܘܪܝܬܐ، ܨܒܘܬܐ ܐܬܘܪܝܬܐ، ܦܪܩܐ ܝܠܗ. ܦܪܩܐ ܝܠܗ، ܝܥܢܝ ܠܐ ܝܘܚ ܬܚܡܘܢܐ ܒܣܗ as a collective. ܟܠ ܐܬܘܪܝܐ ܕܝܠܗ ܓܘ ܟܠܗ ܕܘܢܝܐ، ܓܘ ܦܪܢܣܐ ܝܢ ܓܘ ܪܘܣܝܐ ܝܢ ܓܘ ܐܡܪܝܟܐ، ܬܚܡܘܢܐ ܝܢܐ ܒܣ ܕܐܗܘܠܬܐ ܕܓܢܝܗܝ. ܚܕܟܡܐ ܓܗ̈ܐ ܒܬܦܩܐ ܝܢܐ، ܡܐܟ ܩܐ ܛܘܦܣܐ ܫܢܬܐ ܕ68، ܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܝܢ ܫܢܬܐ ܕ57، ܫܬܐܣܬܐ ܕܛܟܣܬܐ ܕܝܡܘܩܪܛܝܬܐ ܐܬܘܪܝܬܐ، ܝܢ ܐܚܪ̈ܢܐ، ܫܪܝܬܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܕܝܢܐ ܬܚܡܘܢܐ ܒܣ ܐܘܡܬܐ. ܐܚܟܝ ܐܢ ܐܚܪ̈ܢܐ ܫܪܟܬܐ ܕܐܬܘܪ̈ܝܐ ܓܘ ܦܠܫܐ ܬܪܝ، ܘܫܪܟܬܐ ܕܐܬܘܪ̈ܝܐ، ܝܥܢܝ ܟܠ ܕܘܟܬܐ ܕܗܘܝ، ܠܐ ܝܗܘܐ ܥܠ basis ܕܨܒܘܬܐ ܐܬܘܪܝܬܐ. ܝܗܘܐ ܩܐ ܛܘܦܣܐ ܐܕܝܐ ܐܬܘܪ̈ܝܐ ܕܡܨܚ ܐܡܪܚ ܕܝܢܐ ܡܝܬܐ ܙܘܕܐ ܡܢ 40,000 ܦܠܫܐ ܕܐܝܪܢ ܘܥܝܪܩ. 40,000 ܓܘܢܩ̈ܐ ܐܬܘܪ̈ܝܐ ܕܝܢܐ ܚܝܫܐ ܕܐܗܐ ܐܘܪܚܐ ܡܢ ܦܠܫܐ ܕܐܝܪܢ ܘܥܝܪܩ، ܠܐ ܝܗܘܐ ܨܒܘܬܐ ܐܬܘܪܝܬܐ، ܝܗܘܐ ܟܘܦܫܐ ܒܝܠ ܐܬܪܐ ܕܐܝܪܢ ܘܥܝܪܩ. ܪܒܐ، ܪܒܐ. So ܒܩܪܝܐ ܝܘܚ ܒܣܗ ܐܚܟܝ ܓܘ ܚܕ category ܦܪܝܫܬܐ ܝܢܐ ܐܢܝ ܬܪܝ ܩܨܬ̈ܐ. ܗܠܒܬ ܐܢܐ ܚܕ، ܝܥܢܝ ܐܝܬܢ ܒܪ ܐܬܪܝܘܬܐ ܝܢ citizenship ܝܢܐ ܓܘ ܚܕ ܐܬܪܐ، ܐܢܐ ܝܘܚ ܟܠ ܒܢܘܢ̈ܐ ܕܐܬܪܐ ܫܪܘܟܐ ܝܢܐ ܓܘ ܦܠܫܐ، ܝܥܢܝ ܠܐ ܝܠܗ ܡܢ ܟܐܦ̈ܐ. ܡܨܝܬ ܝܗܒܬ ܠܢ ܚܕܐ ܨܘܪܬܐ، ܚܕܐ ܨܘܪܬܐ ܕܐܢܝ ܕܝܢܐ ܫܪܘܟܐ ܫܘܬܘܦܐ ܓܘ ܕܐܢܝ ܣܕܪ̈ܐ ܕܝܘܟܘܢ؟ ܐܝ، ܚܕܘܬܐ. ܐܕܝܐ ܙܝܕܐ ܝܠܗ ܡܢܝܢܐ ܕܐܣܟܘܠܝ̈ܐ. ܐܝܬܠܢ ܙܘܕܐ ܡܢ 100 ܓܢܬ̈ܐ ܕܝܢܐ ܫܪܘܟܐ. ܚܕܟܡܐ ܗܠܒܬ ܟܐ ܗܘܝ ܓܘ ܚܕܟܡܐ class، ܠܐ ܗܘܝ ܓܘ ܚܕ class ܐܚܪܢܐ. Class ܕܝܢ ܝܠܗ ܟܠ ܝܘܡܐ ܕܐܪܒܥܒܫܒܐ. ܘܐܝܬܠܢ ܙܘܕܐ ܡܢ 100 ܓܢܬ̈ܐ ܝܥܢܝ ܣܘܓܠܐ ܝܢܐ، ܝܥܢܝ sign ܥܒܝܕܐ ܝܢܐ ܩܕ ܗܘܝ ܐܣܟܘܠܝ̈ܐ. ܚܕܟܡܐ ܓܗ̈ܐ class ܟܐ ܗܘܐ ܙܘܕܐ ܡܢ 50 ܓܢܬ̈ܐ، ܚܕܟܡܐ ܓܗ̈ܐ ܗܘܐ ܩܘܪܒܐ 30 ܓܢܬ̈ܐ. Class ܝܠܗ ܓܘܢܩ̈ܐ ܘܚܡܬ̈ܐ، ܒܘܫ ܙܘܕܐ ܡܨܚ ܐܡܪܚ ܝܠܗ ܚܡܬ̈ܐ ܡܢ ܫܡܢ̈ܐ ܝܥܢܝ ܕܝܢ ܒܚܙܝܐ. ܘܫܢ̈ܐ ܕܝܗ ܝܢܐ ܒܘܫ ܙܘܕܐ ܙܥܘܪ̈ܐ ܒܫܢ̈ܐ، ܝܥܢܝ ܙܥܘܪ̈ܐ ܠܐ ܝܠܗ ܡܥܢܝܐ ܝܠ̈ܐ ܙܥܘܪ̈ܐ، ܡܥܢܝܐ ܗܘܝ 20، 30 ܗܕܟܐ. ܚܕܟܡܐ ܐܝܬܢ 40، 50، 60 ܙܐ، ܐܢܫ̈ܐ ܓܘܪ̈ܐ ܒܫܢ̈ܐ ܐܝܬܢ ܚܕܟܡܐ ܗܘܝ ܓܘ class. ܚܕ class ܩܡ ܗܘܐ ܠܝ ܒܬܟܪܢ ܚܕ ܦܪܨܘܦܐ ܐܝܬ ܗܘܐ ܙܘܕܐ ܡܢ 80 ܫܢ̈ܐ ܝܗܘܐ، ܪܒܐ ܐܝܩܪܐ ܝܗܘܐ ܩܕ ܐܘܦ ܗܘ ܐܬܝ ܗܘܐ ܠclass. ܘܐܝܬܢ ܚܕܟܡܐ ܓܗ̈ܐ ܗܘܝ ܝܠ̈ܐ ܙܥܘܪ̈ܐ ܙܐ ܐܬܝ ܠclass، 12، 13 ܫܢ̈ܐ، ܐܘܦ ܐܢܝ ܗܘܝ ܡܫܡܥܝ ܘܝܠܦܝ. ܪܒܐ ܨܦܝܝ. ܟܠܗ ܝܢܐ ܐܬܘܪ̈ܝܐ ܝܢ ܐܝܬܢ ܢܘܟܪ̈ܝܐ؟ ܒܘܫܝܘܬܐ ܝܢܐ ܐܬܘܪ̈ܝܐ، ܝܥܢܝ ܡܨܚ ܐܡܪܚ 90 ܓܘ ܡܐܐ ܝܢܐ ܐܬܘܪ̈ܝܐ، ܘܐܚܪ̈ܢܐ ܐܝܬܢ ܟܐ ܡܝܬܝ ܩܐ ܛܘܦܣܐ ܐܝܬ ܠܗܘܢ ܒܪܙܘܓܐ ܢܘܟܪܝܐ ܝܢ ܢܘܟܪܝܬܐ، ܟܐ ܡܝܬܝ ܠܗܘܢ ܥܠ class، ܘܐܝܬܢ ܚܕܟܡܐ ܝܢܐ ܢܘܟܪ̈ܝܐ، ܝܢ ܝܢܐ ܥܪ̈ܒܝܐ، ܝܢ ܝܢܐ ܡܠܬ̈ܐ ܐܚܪ̈ܢܐ، ܡܚܒܝ ܫܡܥܝ ܒܘܬ ܬܫܥܝܬܐ ܕܐܬܘܪ̈ܝܐ، ܐܘܦ ܐܡܪܝܟܝ̈ܐ ܚܕܟܡܐ ܐܝܬ ܗܘܐ ܩܕ ܫܪܟܝ ܗܘܘ، ܒܥܝ ܣܒܒ ܝܠܦܝ ܒܘܬ from، ܝܥܢܝ ܡܢ ܚܕ ܓܒܐ ܕܠܐ ܝܢܐ ܒܩܪܝܐ ܓܘ ܡܕܪܫܬܐ، ܝܠܗ ܡܢ ܓܒܐ ܕܐܬܘܪ̈ܝܐ ܕܝܢܐ ܡܩܪܘܝܐ ܬܫܥܝܬܐ ܐܬܘܪܝܬܐ. ܘܕܐܟܝ ܝܬܘܢ ܚܙܝܐ ܟܕ ܐܚܬܘܢ ܩܕܡܬܐ ܡܘܩܪܐ ܠܘܟܘܢ ܓܘ ܣܕܪܐ، ܓܘ ܕܘܟܬܐ، ܝܥܢܝ ܓܘ ܚܕ ܐܘܢܐ، ܘܗܕܝܐ ܡܩܪܘܝܐ ܝܬܘܢ ܒܐܘܪܚܐ ܕonline، ܝܥܢܝ ܒܐܘܪܚܐ ܕinternet. ܐܝܡܝ ܡܢ ܕܐܢܝ ܐܘܪ̈ܚܬܐ ܒܘܫ ܝܬܘܢ ܚܙܝܐ ܓܢܘܟܘܢ ܒܘܫ ܦܫܝܛܬܐ ܝܠܗ ܩܐܠܘܟܘܢ ܩܐ ܡܩܪܝܬܐ؟ ܕܘܙܘܬܐ ܐܝܐ ܐܘܪܚܐ ܕܡܩܪܝܬܐ ܕonline ܝܠܗ ܕܥܬܝܕ، it's the future. ܐܗܐ ܒܬ ܗܘܝܐ ܚܕܐ ܐܘܪܚܐ ܕܐܢܐ ܒܚܫܒܢ ܒܪܢܫܐ ܒܫܪܐ ܡܩܪܘܝܐ ܓܘ ܕܥܬܝܕ، ܝܥܢܝ ܗܘ ܙܒܢܐ ܕܐܢܫ̈ܐ ܕܐܙܠܝ ܝܬܒܝ ܓܘ ܚܕ ܒܢܝܢܐ، ܢܝܚܐ ܢܝܚܐ ܥܒܪܐ ܝܠܗ. ܠܐ ܝܠܗ ܒܣ ܐܗܐ corona، ܒܣ ܐܢܐ ܒܚܫܒܢ ܦܪܝܫܐܝܬ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ ܩܬܢ ܐܬܘܪ̈ܝܐ، ܣܒܒ ܐܚܢܢ ܒܘܪܒܙܐ ܝܘܚ ܓܘ ܟܠܗ ܕܘܢܝܐ. So ܐܢܐ ܚܙܢ ܡܢ ܩܕܡ ܐܘܐ class ܗܘܝ ܗܘܐ، ܡܢ ܩܕܡ ܝܥܢܝ ܐܟܘ ܡܩܪܘܝܐ online، ܐܢܐ ܒܩܪܢ ܗܘܐ ܠܗܘܢ، ܝܥܢܝ ܐܢܫ̈ܐ ܕܝܢ ܝܐܡܪܢ ܗܘܐ ܩܡܘ ܠܐ ܡܨܚ ܐܚܢܢ ܝܠܦܚ ܠܫܢܐ ܕܣܘܪܝܬ ܡܢ ܚܕ ܡܠܦܢܐ ܕܝܠܗ ܝܬܝܒܐ ܓܘ ܕܗܘܟ، ܓܘ ܓܪܒܝܐ ܕܥܝܪܩ؟ ܐܚܢܢ ܝܬܝܒܚ ܓܘ ܫܝܟܓܘ، ܗܘ ܝܬܝܒܐ ܝܠܗ ܓܘ ܕܗܘܟ. ܝܢ ܩܡܘ ܠܐ ܡܨܚ ܝܠܦܚ ܬܫܥܝܬܐ ܡܢ ܚܕ ܐܢܫܐ ܕܝܠܗ ܝܬܝܒܐ ܓܘ ܣܝܕܢܝ، ܐܘܣܬܪܠܝܐ، ܘܐܚܢܢ ܝܬܝܒܚ ܓܘ ܫܝܟܓܘ ܝܢ ܝܬܝܒܚ ܓܘ ܥܝܪܩ؟ ܩܡܘ؟ ܐܕܝܐ ܐܢܐ ܐܙܠܢ ܝܬܒܢ، ܡܝܩܪܐ ܣܡܝܪ، ܡܝܩܪܬܐ ܓܢܐ، ܓܘ ܦܝܦܠܝܐ ܕܡܕܝܢܬܐ ܕܢܝܢܘܐ، ܠܕܦܢܐ ܕܓܘܕܢܐ ܕܢܝܢܘܐ، ܘܦܬܚܢ laptop ܕܝܝ ܘܫܪܢ ܡܩܪܘܝܐ ܒܣ ܬܫܥܝܬܐ ܐܬܘܪܝܬܐ، ܬܫܥܝܬܐ ܐܬܘܪܝܬܐ. ܐܢܐ ܒܚܫܒܢ ܪܒܐ ܐܢܫ̈ܐ ܣܘܕܝ̈ܐ ܒܬ ܐܬܝ ܒܬ ܐܡܪܝ، ܐܘ ܒܥܝܢ ܚܙܢ. ܝܠܗ ܚܕ ܡܢܕܝ ܝܥܢܝ ܒܥܒܪ ܠܐ ܡܨܚ ܗܘܐ ܥܒܕܚ ܗܘܐ ܠܗ. ܝܢ ܐܙܠܢ ܝܬܒܢ ܓܘ ܚܕ ܐܘܬܚ ܘܥܡܝ ܗܘܝ ܐܬܘܪ̈ܝܐ ܕܝܢܐ ܒܚܝܐ ܓܘ ܪܘܣܝܐ، ܓܘ ܟܪܣܢܘܕܪ، ܘܡܢ ܬܡܐ ܗܘܚ ܡܩܪܘܝܐ ܬܫܥܝܬܢ ܘܝܪܬܘܬܢ ܐܝܟ ܕܝܢܐ ܐܬܘܪ̈ܝܐ ܚܝܘ ܓܘ ܪܘܣܝܐ ܩܐ ܐܬܘܪ̈ܝܐ ܕܝܢܐ ܓܘ ܫܝܟܓܘ، ܐܬܘܪ̈ܝܐ ܕܝܢܐ ܦܝܫܐ ܓܘ ܐܝܪܢ ܝܢ ܥܝܪܩ ܝܢ ܕܘܟܢ̈ܐ ܐܚܪ̈ܢܐ. So ܐܗܐ ܝܠܗ، ܡܨܚ ܒܠܫܢܐ ܕEnglish ܐܡܪܚ ܠܗ wave of the future، ܝܠܗ ܚܕ ܠܦܐ ܕܥܬܝܕ، ܝܠܗ، ܠܐ ܡܨܚ ܫܚܠܦܚ ܠܗ، ܝܠܗ ܚܕ ܡܢܕܝ ܕܪܒܐ ܡܕܪ̈ܫܝܬܐ ܓܘ ܡܥܪܒܐ ܥܒܪܐ ܝܢܐ ܓܘܗ ܗܕܝܐ، ܡܩܪܘܝܐ ܝܢܐ ܒܕܐܗܐ ܐܘܪܚܐ. ܝܥܢܝ ܕܘܙ ܡܝܩܪܐ ܣܡܝܪ، ܐܢܐ ܣܘܕܝ ܒܕ ܐܬܐ ܐܢ ܗܘܚ ܟܠܢ ܝܬܝܒܐ ܓܘ ܚܕ ܐܘܬܚ، ܗܡܙܘܡܐ ܚܕ ܡܢ ܕܗܘ ܐܚܪܢܐ، ܒܕܪܝܐ ܟܐܝ ܚܕܟܡܐ ܓܗ̈ܐ ܚܕ ܩܐ ܕܗܘ ܐܚܪܢܐ، ܐܝܢܐ ܩܕ ܝܠܦܚ ܘܦܪܡܝܚ ܘܥܒܕܚ ܚܘܫܒܢܐ ܒܘܬ ܬܫܥܝܬܢ ܘܝܪܬܘܬܢ، ܠܐ ܠܙܡ ܗܘܚ ܟܠܢ ܓܘ ܚܕ ܐܘܬܚ. ܡܢܕܝ ܕܒܫܪܪܐ، ܡܢܕܝ ܕ-online ܦܬܚܐ ܝܠܗ ܪܒܐ ܬܪ̈ܥܢܐ، ܠܐ ܚܕ ܬܪܥܐ. ܘܦܪܝܫܐܝܬ ܩܐ ܕܐܢ ܐܬܘܪ̈ܝܐ ܡܕܡܘܕܟܝܪܐ ܝܘܚ ܟܕ ܒܘܪܒܙܐ ܝܘܚ ܓܘ ܝܒܫܝܬ̈ܐ، ܠܐ ܐܬܪ̈ܘܬܐ، ܝܒܫܝܬ̈ܐ ܦܪ̈ܝܫܐ. ܡܢ ܗܕܟ ܐܚܢܢ ܐܢ ܫܩܠܚ ܠܗ ܐܝܐ ܐܦܬܐ، ܐܝܐ chance، ܘܡܠܦܚ ܓܢܢ ܘܡܦܠܚܚ ܠܗ ܩܕ ܝܠܦܚ ܘܡܠܦܚ ܡܢ ܚܕܕܐ، ܪܒܐ ܨܦܝܝ ܝܠܗ. ܒܣ ܒܘܩܪܝ ܝܠܗ ܩܕ ܒܪܝܫܐ ܝܬܘܢ ܩܕ ܐܝ ܐܓܪܬܐ ܕܒܥܝܬܘܢ ܡܡܛܝܬܘܢ ܠܗ ܩܐ ܝܠܘܦ̈ܐ، ܩܐ ܕܐܢܝ ܕܝܢܐ ܫܘܬܦܐ ܓܘ ܕܐܢܝ ܣܕܪ̈ܐ. ܦܫܝܛܬܐ ܝܠܗ، ܝܥܢܝ ܡܡܛܝܬܐ ܕܐܝ ܐܓܪܬܐ ܒܐܘܪܚܐ ܕ-internet، ܒܐܘܪܚܐ ܕ-online، ܡܚܕܝ ܠܗ ܦܫܝܛܬܐ ܒܐܘܪܚܐ ܕܗܘܐ ܐܢܫܐ ܝܬܝܒܐ ܓܘ ܚܕ ܐܘܢܐ ܘܒܚܙܝܐ ܦܬܐ ܠܦܬܐ؟ ܗܐ، ܐܢܐ ܒܚܫܒܢ ܚܕܟܡܐ ܓܗ̈ܐ، ܗܠܒܬ ܐܝܡܢ ܕܝܬ ܝܬܝܒܐ ܓܘ ܚܕܟܡܐ ܦܪ̈ܨܘܦܐ، ܡܢ ܦܪ̈ܨܘܦܐ ܝܥܢܝ ܓܫܘܩܐ ܠܦܬܝܗܝ، ܐܝܡܢ ܕܝܢܐ ܩܐ ܛܘܦܣܐ ܚܫܠܘܟ ܒܬܪܗ ܪܒܐ ܒܛܠܝܐ ܝܢܐ، ܒܝܕܥܝܐ ܝܘܬ ܩܕ ܝܢܐ ܒܛܠܝܐ. ܘܒܠܟܐ ܚܕܟܐ ܫܚܠܦܬ ܠܗ program ܕܝܘܟ، ܐܝܢܐ ܒܪܝܫܐ ܝܘܬ ܩܕ ܐܢܫ̈ܐ ܒܛܠܝܐ ܝܢܐ، ܝܢ ܬܠܘܩܐ ܝܢܐ، ܡܨܚ ܐܡܪܚ attention span ܕܝܗܝ. ܐܝܢܐ ܒܚܫܒܢ ܩܕ ܒܢܝܐ ܥܠ، ܝܥܢܝ ܒܘܩܪܐ ܕܝܝ ܡܢ ܪܒܐ ܐܢܫ̈ܐ ܕܝܢܐ ܫܪܘܟܐ online، ܠܝܬ ܪܒܐ ܦܘܪܫܘܢܝܐ، ܝܥܢܝ ܓܘ ܪܗܛܘܬܐ ܕܒܝܬܝܗܝ ܒܝܬܒܐ ܝܢܐ ܘܒܚܙܝܐ ܝܢܐ program، ܒܫܡܥܐ ܝܢܐ ܬܚܡܢܝܬ̈ܐ ܘܒܚܙܝܐ ܝܢܐ ܐܢܐ slides، ܝܥܢܝ ܗܡܫܐ ܡܚܙܚ ܫܟܠܐ ܘܟܬܒܬܐ ܡܢ ܕܗܡܙܡܬܐ. So ܐܢܐ ܒܚܫܒܢ ܟܪ ܥܒܕܐ ܝܠܗ. ܝܥܢܝ ܗܪ ܗܝ ܟܪ، ܝܥܢܝ ܐܢ ܗܘܝ ܗܘܐ ܦܪܨܘܦܐܝܬ ܬܡܐ. ܒܣܝܡܐ، ܒܣܝܡܐ ܩܐ ܕܐܝܐ ܡܕܥܢܘܬܐ. ܡܝܩܪܬܐ ܓܢܐ. ܠܐܟܐ، ܐܢ ܝܗܒܝܬܘܢ ܠܝ ܦܣܣܐ، ܪܒܐ ܐܢܢܩܝܬܐ ܝܠܗ ܠܡܕܟܘܪܐ ܩܕ ܚܘܪܙܐ ܕܐܕܝܘܡ ܒܐܬܝܐ ܝܠܗ ܠܐܝܬܘܬܐ ܒܡܨܥܝܘܬܐ ܕܡܝܩܪܐ ܓܝܘܪܓܝ ܠܙܪ ܡܢ ܡܕܝܢܬܐ ܕܣܢܟܬ ܦܝܬܪܣܒܘܪܓ ܒܐܬܪܐ ܕܪܘܣܝܐ. ܐܝܬܠܢ ܩܘܒܠܛܝܒܘܬܐ ܪܒܬܐ ܩܐ ܗܝܪܬܐ ܘܩܐ ܗܕܪܬܐ ܕܐܗܐ ܚܘܪܙܐ. ܘܗܡ ܗܕܐ ܪܒܐ ܐܢܢܩܝܬܐ ܝܠܗ ܠܡܕܟܘܪܐ ܩܕ ܟܠ ܚܘܪܙܐ ܕܗܓܝܢܐ ܐܬܘܪܝܐ، ܦܪ̈ܓܢܢ ܡܘܚܒ̈ܐ، ܡܨܝܬܘܢ ܚܙܝܬܘܢ ܠܗܘܢ ܓܘ website ܗܓܝܢܐ ܐܬܘܪܝܐ.com، ܓܘ YouTube ܘܓܘ Facebook، ܕܐܟܝ ܕܣܗܡܐ ܙܘܕܐ ܡܢܘܟܘܢ ܒܚܙܝܐ ܝܬܘܢ. ܘܪܒܝ ܣܡܝܪ، ܒܚܫܒܢ ܡܛܝܐ ܝܘܚ ܥܠ ܚܘܬܡܐ ܕܐܗܐ ܚܘܪܙܐ ܕܐܕܝܘܡ. ܐܝܬܠܢ ܩܘܒܠܛܝܒܘܬܐ ܪܒܬܐ ܡܢ ܡܝܩܪܐ ܪܘܒܪܬ، ܪܒܝ ܣܡܝܪ، ܡܢܘܟܘܢ ܩܐ ܕܐܗܐ ܚܘܪܙܐ ܕܩܕ ܐܕܝܘܡ ܐܢܐ ܩܘܒܠܝ ܝܘܬܪܢܐ ܘܒܘܣܡܐ. ܘܕܐܟܝ ܕܦܝܫܬܐ ܝܠܗ ܥܕܬ ܓܘ ܟܠ ܚܘܪܙܐ ܕܝܢ، ܐܝܡܢ ܕܥܒܕܐ ܝܘܚ ܬܦܩܝܬ̈ܐ ܥܡ ܦܪ̈ܝܫܐ ܦܪ̈ܨܘܦܐ، ܒܛܠܒܐ ܝܘܚ ܡܢܝܗܝ ܐܓܪܬܐ ܐܚܪܝܬܐ ܩܐ ܫܡܥܢ̈ܢ ܘܦܪ̈ܓܢܢ ܡܘܚܒ̈ܐ ܩܕ ܐܕܝܐ ܐܗܐ ܚܘܪܙܐ ܕܝܢ ܒܚܙܝܐ ܘܒܫܡܥܐ ܝܢܐ. ܦܩܕܘܢ ܡܝܩܪܐ ܪܘܒܪܬ. ܪܒܐ ܒܚܕܘܬܐ، ܒܣܝܡܬܐ ܪܒܐ، ܐܝܩܪܐ ܓܘܪܐ ܝܠܗ ܩܬܝ، ܡܝܩܪܐ ܣܡܝܪ، ܡܝܩܪܬܐ ܓܢܐ، ܡܝܩܪܐ ܓܝܘܪܓܝ ܠܙܪ ܕܝܘܬ ܓܘ Saint Petersburg، ܫܠܡܐ ܩܬܘܟ ܘܗܘܝܬ ܒܣܝܡܐ. ܐܢܐ ܐܓܪܬܐ ܐܚܪܝܬܐ ܕܝܝ ܩܐ ܒܢܝ̈ ܐܘܡܬܝ ܝܠܗ ܐܗܐ: ܥܬܝܩ̈ܐ ܕܝܢ، ܟܬܝܒ̈ܬܐ ܕܝܢ، ܟܬܒ̈ܐ ܕܝܢ، ܡܚܘܩܝ ܠܝ ܗܘ ܟܬܒܐ ܕܚܘܕܪܐ، ܕܝܗܘܐ ܦܝܫܐ ܙܘܒܢܐ ܘܡܘܛܝܐ ܠܐܝܕܐ ܕܢܘܟܪܝܐ، ܒܘܪܒܙܐ ܝܢܐ ܓܘ ܟܠܗ ܕܘܢܝܐ. ܠܐ ܝܢܐ ܡܘܠܟܐ ܕܝܢ. ܝܥܢܝ museum ܕ-British Museum، museum ܓܘ Moscow، museum ܓܘ Berlin، museum ܕ-Louvre ܓܘ ܦܪܢܣܐ، Baghdad Museum، ܥܬܝܩ̈ܐ ܕܝܢ، ܕܝܢܐ ܗܘܝܐ ܡܢܕܝܢ̈ܐ ܕܝܢܐ ܛܘܪܨܐ ܐܒܗ̈ܬܢ، ܠܐ ܝܢܐ ܒܐܝܕܐ ܕܝܢ ܐܚܪܢܐ. ܐܝܢܐ ܡܪܕܘܬܐ ܘܝܪܬܘܬܐ ܘܦܪܡܝܬܐ ܕܬܫܥܝܬܐ ܕܝܢ، ܕܝܢ ܝܠܗ. ܐܢ ܠܐ ܝܕܥܚ ܠܗ ܬܫܥܝܬܐ ܕܝܢ، ܐܢ ܠܐ ܝܠܦܚ ܠܗܘܢ ܫܡܢ̈ܐ ܕܡܠܟ̈ܐ ܕܝܢ، ܐܢ ܠܐ ܦܪܡܚ ܟܝܢܐ ܕܥܕܬܐ ܕܝܢ ܘܗܝܡܢܘܬܐ ܕܥܕܬ̈ܐ ܕܝܢ، ܡܨܚ ܐܡܪܚ، ܐܢ ܠܐ ܝܕܥܚ ܠܗ ܝܪܬܘܬܐ ܕܝܢ ܘܠܫܢܐ ܕܝܢ، ܬܠܘܩܐ ܝܘܚ ܚܕ ܡܢܕܝ ܪܒܐ ܒܘܫ ܐܢܢܩܝܐ ܡܢ ܕܐܢ ܥܬܝܩ̈ܐ ܕܝܢܐ ܗܕܝܐ ܢܦܝܠܐ ܒܐܝܕܐ ܕܢܘܟܪܝܐ. ܠܐ ܐܝܬܠܢ ܐܬܪܐ، ܐܘܦ ܥܬܝܩ̈ܐ ܕܝܢ ܠܐ ܝܢܐ ܒܐܝܕܐ ܕܝܢ. ܐܝܢܐ ܦܪܡܝܬܢ، ܕܝܪܬܘܬܐ ܕܝܢ، ܬܫܥܝܬܐ ܕܝܢ ܝܠܗ ܕܝܢ. ܐܗܐ ܠܐ ܝܠܗ ܚܕ ܡܢܕܝ ܕܐܝܟ ܓܒ̈ܐ ܦܠܚܝ ܐܠܗ ܓܠܕܐ ܩܕ ܗܘܝ ܠܗ ܦܠܛܐ. ܝܠܗ ܚܕ mission، ܚܕ ܦܘܠܚܢܐ ܕܒܫܩܠ ܪܒܐ ܫܢ̈ܐ. ܘܐܚܢܢ ܠܐ ܝܘܚ ܡܛܝܐ ܥܠ ܕܐܗܐ stage ܕܚܝܘܬܢ ܚܕ ܝܘܡܐ ܝܢ ܬܪܝ ܝܘܡܢ̈ܐ ܝܢ ܚܕܟܡܐ ܫܢ̈ܐ. ܫܩܠܬܐ ܝܠܗ ܐܡܐܝ̈ܐ ܕܫܢ̈ܐ. So ܐܢܢܩܝܬܐ ܝܠܗ ܐܢ ܐܡܐܝ̈ܐ ܕܫܢ̈ܐ ܘܐܠܦܝ̈ܐ ܕܫܢ̈ܐ ܟܠ ܚܕ ܡܢܢ ܗܘܐ ܡܘܬܒܐ ܓܘ ܡܘܚܐ ܕܓܢܗ، ܓܘ ܠܒܐ ܕܓܢܗ، ܓܘ ܦܪܡܝܬܐ ܕܓܢܗ. ܐܢ ܠܐ، ܐܘܡܬܢ ܒܬ ܬܠܩܐ، ܒܬ ܦܫܪܐ، ܘܒܬ ܗܘܝܐ ܒܘܫ ܚܪܒܐ ܡܢ ܬܠܩܬܐ ܕܐܬܪܢ ܘܬܠܩܬܐ ܕܥܬܝܩ̈ܐ ܕܝܢ ܕܝܢܐ ܒܐܝܕܐ ܕܢܘܟܪ̈ܝܐ. So ܐܢܐ ܒܛܠܒܐ ܝܘܢ ܡܢܘܟܘܢ، ܒܢܘܢ̈ܐ ܘܒܢܬ̈ܐ ܕܐܘܡܬܐ ܕܝܢ ܕܝܢܐ ܒܘܪܒܙܐ ܓܘ ܟܠܗ ܕܘܢܝܐ، ܠܐ ܬܠܩܝܬܘܢ ܬܫܥܝܬܐ ܕܝܘܟܘܢ. ܡܫܡܥܝܡܘܢ ܥܠ ܚܒܪ̈ܢܐ ܕܡܠܟܐ ܕܐܫܘܪܒܢܝܦܠ ܕܝܠܗ ܒܐܡܪܐ ܥܠ ܠܘܚܐ ܟܬܝܒܐ: ܫܘܒܚܐ ܥܠ ܫܡܐ ܕܐܫܘܪ ܠܐ ܡܢܫܝܬܘܢ ܠܗ، ܐܠܦܝ̈ܐ ܕܫܢ̈ܐ ܕܝܢܐ ܒܐܬܝܐ ܒܬܪ. ܒܐܡܪܐ ܝܠܗ ܒܢܘܢܝ ܘܒܢܘܢ̈ܐ ܕܒܢܘܢܝ ܘܢܘܓܝ ܘܢܘܓ̈ܐ ܕܢܘܓܝ ܒܙܒܢܐ ܕܠܐ ܬܝܡܐ، ܠܐ ܡܢܫܝܬܘܢ ܫܘܒܚܐ ܠܫܡܐ ܕܐܫܘܪ. ܠܐ ܝܠܗ ܡܥܢܝܘܗ ܐܠܗܐ ܐܫܘܪ ܒܣ ܩܬܢ ܐܕܝܘܡ، ܡܥܢܝܘܗ ܝܪܬܘܬܐ ܕܝܘܟܘܢ ܘܬܫܥܝܬܐ ܕܝܘܟܘܢ ܘܗܝܡܢܘܬܐ ܕܝܘܟܘܢ ܒܝܬ ܐܝܬܘܬܐ ܕܝܘܟܘܢ. ܠܐ ܡܢܫܝܬܘܢ ܠܗ. ܒܣܝܡܐ ܪܒܐ. ܒܫܪܪܐ ܐܡܝܪܘܟܘܢ ܣܢܝܓܪܐ ܝܩܝܪܐ ܪܘܒܪܬ، ܬܫܥܝܬܢ ܝܠܗ ܚܕ ܡܢ ܣܬܘܢ̈ܐ ܡܩܘܝܢ̈ܐ ܕܐܠܗ ܒܢܝܐ ܗܝܝܘܬܢ ܐܬܘܪܝܬܐ. ܐܝܬ ܚܕ ܟܬܒܐ ܕܒܟܬܒܐ ܝܠܗ، ܒܐܡܪܐ ܝܠܗ ܩܕ ܬܫܥܝܬܐ ܝܠܗ ܡܚܙܝܬܐ ܝܢ ܢܘܪܐ ܕܙܒܢܐ ܕܒܪܢܫܐ. ܐܢ ܠܐ ܚܙܚ ܓܘ ܢܘܪܐ ܕܗܝ ܡܚܙܝܬܐ ܢܘܪܐ، ܡܐܝܟܐ ܝܘܚ ܐܬܝܐ ܘܕܐܟܝ ܝܘܚ ܡܛܝܐ ܠܐܟܐ، ܠܐ ܝܕܥܚ ܠܐܝܟܐ ܒܬ ܐܙܠܚ. ܡܢ ܗܕܟ ܪܒܐ ܐܢܢܩܝܬܐ ܝܠܗ ܬܫܥܝܬܢ ܕܦܪܡܚ ܠܗ ܘܝܕܥܚ ܠܗ. ܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ ܕܝܗܒܠ ܠܘܟܘܢ ܡܢ ܥܕܢܘܟܘܢ ܘܡܢ ܚܘܒܘܟܘܢ، ܩܕ ܠܐܟܐ ܬܦܩܚ ܗܘܐ ܒܚܕܕܐ، ܘܛܥܢܢܐ ܕܡܢܬܐ ܝܘܢ ܐܦ ܡܢ ܡܝܩܪܐ ܓܝܘܪܓܝ ܡܢ ܡܕܝܢܬܐ ܕСанкт-Петербург. Спасибо، ܡܝܩܪܐ ܓܝܘܪܓܝ. ܘܒܣܝܡܬܐ ܪܒܐ، ܚܬܐ ܓܢܐ ܡܢ ܡܕܝܢܬܐ ܕܟܪܣܢܕܪ، ܐܬܪܐ ܕܪܘܣܝܐ. ܘܗܘܝܬܘܢ ܒܣܝܡ̈ܐ ܪܒܐ ܟܠܘܟܘܢ ܒܢܝ̈ ܐܘܡܬܝ، ܗܠ ܕܚܙܚ ܠܘܟܘܢ ܓܘ ܚܕ ܚܘܪܙܐ ܐܚܪܢܐ. ܫܒܩܚ ܠܘܟܘܢ ܒܫܠܡܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܕܐܟܝ ܕܦܘܩܕ ܠܗ ܪܒܝ ܣܡܝܪ، ܐܝܬܠܢ ܩܘܒܠܛܝܒܘܬܐ ܒܘܬ ܪܒܬܐ ܡܢ ܟܠ ܚܕ ܡܢܘܟܘܢ، ܡܢ ܟܠ ܒܢܝ̈ ܐܘܡܬܢ ܩܕ ܒܘܪܒܙܐ ܝܢܐ ܓܘ ܦܪܝܫܐ ܐܬܪ̈ܘܬܐ ܕܕܘܢܝܐ، ܩܕ ܥܡܢ ܝܬܘܢ، ܒܚܙܝܐ ܝܬܘܢ ܘܒܫܡܥܐ ܝܬܘܢ. ܐܝܬܠܢ ܩܘܒܠܛܝܒܘܬܐ ܪܒܬܐ ܡܢ ܐܪܚܐ ܕܚܘܪܙܐ ܕܝܢ، ܐܪܚܐ ܕܐܕܝܘܡ، ܡܝܩܪܐ ܪܘܒܪܬ، ܩܕ ܡܘܬܒ ܠܗ ܥܕܢܐ ܘܬܡܠ ܪܒܐ ܗܘܡܙܡܐ ܝܘܚ ܡܢ ܩܕܡ ܕܚܘܪܙܐ ܫܪܚ ܗܘܐ ܠܗ، ܗܕܪܚ ܗܘܐ ܠܗ. ܐܕܝܘܡ ܐܢܝ ܟܡܐ ܣܥܬ̈ܐ ܝܬܝܒܐ ܝܘܚ ܠܐܟܐ، ܘܗܘܝܢ ܠܗ ܚܕܟܡܐ ܟܬܪ̈ܐ ܡܢܕܪܫ ܒܐܘܪܚܐ ܕinternet، ܒܐܘܪܚܐ ܕܗܕܪܬܐ ܕܐܗܐ ܚܘܪܙܐ، ܘܕܡܓܕ ܐܝܩܪܐ ܝܠܗ ܩܬܝ ܩܕ ܐܗܐ ܚܘܪܙܐ ܐܕܝܘܡ ܐܬܐ ܠܗ ܠܐܝܬܘܬܐ ܘܪܒܐ ܚܕܝ ܠܝ ܐܢܐ. ܐܢܐ ܡܢ ܓܒܐ ܕܓܢܝ ܗܡܙܡܢ ܪܒܐ ܚܕܝ ܠܝ. ܘܐܕܝܐ ܠܐ ܡܪܝܚܚ ܥܠܘܟܘܢ، ܫܒܩܚ ܠܘܟܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܦܘܫܘܢ ܒܫܠܡܐ.